ܚܙܝܢ̈ܢ ܡܝܩܪ̈ܐ، ܫܠܡܐ ܥܡܘܟܘܢ ܟܠ ܕܘܟܐ ܕܝܬܘܢ، ܥܡ ܣܒܪܢ ܕܗܘܝܬܘܢ ܒܛܒܬܐ ܘܒܣܝܡܘܬܐ. ܐܪܚܢ ܐܕܝܘܡ ܝܠܗ ܚܕ ܟܬܘܒܐ ܘܝܘܕܥܝܐ، ܘܝܠܗ ܡܚܦܛܢܐ ܡܕܝܢܝܐ ܘܦܪܝܫܐܝܬ ܒܙܕܩܐ ܕܒܪܢܫܐ، ܘܐܦ ܗܘܝܐ ܝܠܗ ܘܙܝܪܐ. ܥܡܢ ܝܠܗ ܒܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، ܝܘܕܥܝܐ ܝܕܝܥܐ ܡܝܩܪܐ ܓܘܪܓ ܡܢܨܘܪ، ܗܘ ܕܐܦ ܝܠܗ ܪܫܐ ܕܟܢܘܫܬܐ ܥܝܪܩܝܬܐ ܕܙܕܩܐ ܕܒܪܢܫܐ ܓܘ ܟܢܕܐ، ܘܡܠܘܟܐ ܩܕܡܝܐ ܕܡܛܟܣܬܐ ܬܒܝܠܝܬܐ ܕܬܘܬܒܘܬܐ، المستشار الأول للمنظمة الدولية للهجرة، ܘܐܦ ܗܘܝܐ ܝܠܗ ܘܙܝܪ ܕܐܩܠܝܡܐ ܠܨܒܘܬܐ ܕܟܢܘܫܝܐ ܡܕܝܢܝܐ، وزير الإقليم لشؤون المجتمع المدني، ܓܘ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܠܡܬܚܐ ܕܡܢ 2006 ܗܠ 2010. ܪܒܝ ܡܝܩܪܐ ܓܘܪܓ ܡܢܨܘܪ، ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܘܫܠܡܐ ܒܐܗܐ ܚܠܩܬܐ ܡܢ ܣܘܘܕܐ ܕܝܠܢܝܐ. ܪܒܐ ܒܣܝܡܐ ܗܘܝܬܘܢ ܘܫܠܡܐ ܘܐܝܩܪܐ ܩܐ ܚܙܝܢ̈ܐ ܡܘܚܒ̈ܐ. ܗܘ ܒܣܝܡܐ ܪܒܝ، ܐܝܩܪܐ ܩܐܠܢ ܝܠܗ. ܐܝܟ ܟܬܘܒܐ ܟܬܝܒܐ ܝܘܬ ܪܒܐ ܡܠܘܐ̈ܐ ܘܐܡܘܪ̈ܝܐ، مقالات، ܓܘ ܡܓܠ̈ܐ، ܓܘ ܣܦܪܙܒܢ̈ܐ، ܓܘ ܫܘܦܢ̈ܐ ܕܝܠܗ ܥܠ internet. ܐܢܐ ܦܪܨܘܦܐܝܬ ܩܪܝܢ ܚܕ ܡܢܝܢܐ ܡܢܝܗܝ ܘܝܗܘܐ ܚܕܟܡܐ ܡܠܘܐ̈ܐ ܡܪ̈ܝ ܢܝܫܐ، هادفة. ܐܝܟ ܝܘܕܥܝܐ، كإعلامي، ܘܠܦܘܬ ܝܕܥܬܐ، معلومات ܕܐܝܬܠܝ، ܡܝܩܪܘܬܘܟ ܗܘܝܐ ܝܘܬ ܚܕ ܡܢ ܫܬܐܣܢ̈ܐ ܕܬܠܦܙܝܘܢ ܕܫܒܟܐ ܕܝܘܕܥܐ ܥܝܪܩܝܐ، ܫܢܬܐ ܕ2003، ܦܝܫܠܗ ܩܪܝܐ ܒܬܪ ܗܕܟ ܥܝܪܩܝܬܐ، العراقية. ܡܐ ܛܒ ܡܐ ܫܦܝܪ ܐܢ ܡܫܪܚ ܠܗ ܐܗܐ ܣܘܘܕܐ ܒܚܕ ܡܢܗܪܬܐ، ܚܕ شرح ܩܐ ܕܝܠܝܬܐ، تفاصيل ܕܐܗܐ ܦܣܘܥܬܐ. ܕܘܙܘܬܐ، ܝܥܢܝ، ܐܘܐ مشروع ܕشبكة الإعلام العراقي ܫܘܪܝ ܠܗ ܩܕܡ ܢܦܠ ܗܘܐ صدام، ܝܥܢܝ، ܫܘܠܛܢܐ ܓܘ ܥܝܪܩ ܩܕܡ ܢܦܠ ܗܘܐ. ܫܘܪܝ ܠܗ، ܐܝܬ ܗܘܐ ܬܪܝ ܓܒ̈ܐ ܒܥܝ ܗܘܘ ܕܒܩܝ ܗܘܘ ܠܗ، ܝܥܢܝ، إعلام العراقي ܦܠܚܝ ܗܘܘ ܠܗ. ܚܕ ܕܐܢܐ ܝܗܘܐ وزارة الخارجية الأمريكية، ܐܚܪܬܐ ܝܗܘܐ ܦܢܬܓܘܢ. ܒܥܝ ܗܘܘ ܫܩܠܝ ܗܘܘ ܠܗ project مناقصة ܩܐ ܕܗܘ ܫܘܠܐ. ܒܬܟܪܢ ܐܢܐ ܓܘ ܩܕܡ ܢܦܠ ܗܘܐ صدام، ܐܢܐ ܐܬܝܬܝ ܗܘܐ دعوة ܩܕ ܐܙܠܢ ܗܘܐ لإذاعة العراق الحر ܓܘ ܒܪܐܓ. ܐܝ ܕܐܟܝ ܝܗܘܐ إذاعة المعارضة العراقية، ܘܝܢܐ ܝܗܘܐ ܡܢ ܒܪܐܓ. ܦܠܚܝ ܗܘܘ ܓܘ ܪܒܐ ܡܢ ܕܐܢܝ ܐܢܫ̈ܐ ܝܠܝܦ̈ܐ ܘܐܝܐ إعلاميين ܨܦܝܝ، ܝܥܢܝ، عراقيين. ܩܕܡ ܐܙܠܢ ܗܘܐ ܬܡܐ ܕܘܙܘܬܐ، ܝܥܢܝ، تليفون ܥܒܕ ܠܗܘܢ ܩܬܝ ܩܕ ܐܢܐ ܒܓܠܕܘܬܐ ܐܢܐ ܡܛܢ الكويت، ܩܕܡܬܐ ܠديترويت، ܩܕ فريق ܐܙܠ الكويت، ܡܢ كويت ܐܙܠ بغداد. ܐܝܢܐ ܐܢܐ ܠܐ ܡܨܝ ܠܝ ܣܒܒ، ܝܥܢܝ، ܝܘܡܐ ܬܪܝ ܐܢܐ ܒܪܫܚܢ ܗܘܐ ܩܐ ܒܪܐܓ، ܚܫ ܠܝ ܩܐ ܒܪܐܓ ܘܥܒܕ ܠܝ ܫܘܠܢ ܬܡܐ، ܝܥܢܝ، مقابلة ܘܐܝܐ. ܚܪܬܐ ܐܬܐ ܠܗ، ܐܢܐ، ܝܥܢܝ، على أساس ܦܝܫܢ ܗܘܐ ܚܡܫܐ ܝܘܡܢ̈ܐ ܬܡܐ. ܐܝܢܐ ܡܢܕܝܢ̈ܐ ܫܘܚܠܦ ܠܗܘܢ ܣܒܒ ܫܘܪܝ ܠܗ، ܝܥܢܝ، ܐܡܪܝܟܐ ܡܚܝܬܐ، ܝܥܢܝ، ܩܐ عراق ܘܐܝܐ. إذاعة العراق الحر ܛܠܒ ܠܗܘܢ ܡܢ مراسلين ܕܝܗ ܩܕ ܕܐ ܓܠܕܘܬܐ ܡܛܝ ܠܒܪܐܓ، ܩܕ ܗܘܝܐ ܐܝܟ مركز ܩܐ ܫܘܠܐ ܕܝܢ، ܝܥܢܝ. ܩܐ ܗܕܟ ܐܬܐ ܠܗ ܥܠܝ ديفيد نيوتن، ܝܗܘܐ ܐܘܢ ܬܓܒܪܢܐ ܘܓܘܪܐ، ܘܝܗܘܐ كاميران قرداغي ܩܕ ܝܗܘܐ ܐܘܢ مسؤول القسم العربي، ܝܥܢܝ. ܩܕ ܐܢܐ ܦܝܫܢ ܡܢܗ ܗܠ ܚܕ ܝܪܚܐ ܐܚܪܢܐ. ܕܘܙܘܬܐ ܐܢܐ ܪܒܐ ܠܒܝ ܗܘܐ ܒܓܠܕܘ ܡܛܢ ܗܘܐ ܠعراق، ܝܥܢܝ. ܣܒܒ ܩܬܝ ܗܘ ܫܘܠܐ ܐܢܢܩܝܐ ܝܠܗ ܐܢܐ ܓܘ ܐܬܪܐ. ܩܕ ܠܐ ܝܘܢ ܗܘܐ ܚܙܝܘ. ܟܡܐ ܫܢ̈ܐ ܝܬ ܗܘܐ ܪܚܝܩܐ ܡܢ ܐܬܪܐ؟ 28 ܫܢ̈ܐ. ܪܒܐ ܝܢܐ. ܝܥܢܝ ܠܐ ܝܘܢ ܗܘܐ ܪܚܝܩܐ ܡܢ ܐܬܪܐ 28 ܫܢ̈ܐ. ܝܥܢܝ ܦܓܪܐ ܐܡܪܚ ܓܘ ܘܕܪ، ܝܥܢܝ. ܣܒܒ ܐܢܐ ܓܘ ܫܢܬܐ، ܐܢܐ ܡܢ 75 ܦܠܝܛܐ ܝܘܢ ܡܢ ܒܓܕܕ. ܚܝܫܢ ܩܐ ܡܘܣܟܘ، ܩܪܝܢ ܬܡܐ، ܐܝܬܠܝ ماجستير ܓܘ هندسة الطباعة والإعلام، ܘܐܝܬ ܠܝ دبلوم عالي ܓܘ فلسفة ܡܢ موسكو. ܐܝܢܐ ܐܢܐ ܝܢ ܗܘܐ ܓܘ ܥܕܢܐ ܕܓܢܗ ܝܢ ܗܘܐ ܓܘ حزب الشيوعي، ܝܥܢܝ، ܗܝܓܗ ܗܘܐ ܠܗ التحاق ܓܘ ܛܘܪܐ. ܐܢܐ ܫܒܝܩ ܠܝ، مرشح ܝܢ ܗܘܐ دكتوراه، ܫܒܝܩܐ ܠܝ، ܚܫ ܠܝ التحاق ܗܘܐ ܠܝ ܓܘ ܛܘܪܐ. ܐܚܪܢܐ ܫܢ̈ܐ ܕܛܘܪܐ ܬܚܪܢ ܠܗܘܢ ܓܘ ܕܐܘܐ ܟܬܒܐ ܩܕ ܝܗܘܐ ܟܡܐ ܙܚܡܬ ܝܗܘܐ ܕܐܟܝ ܥܒܪܢ حدود ܕܐܬܪ̈ܘܬܐ ܘܫܘܠܐ ܘܐܝܐ ܗܠ ܡܛܐ ܠܢ عراق. ܬܡܐ ܕܗܪ ܗܘܝܢ ܝܢ إعلامي، ܝܢ ܡܘܩܪܝܢ فلسفة ܩܐ كوادر الحزب ܬܡܐ. ܪܒܐ ܨܦܝܝ. ܒܬܪ ܦܪܩ ܠܗ، ܝܥܢܝ، ܥܕܢܝ ܓܘ ܒܪܓ، ܐܬܐ ܠܝ ܠܬܘܪܘܢܬܘ ܘܟܢܕܐ، ܘܚܪܬܐ ܐܢܐ ܚܫ ܠܝ ܐܚܪܢܐ ܒܬܪ ܫܩܠ ܠܝ فيزا ܘܐܝܐ ܐܚܪܢܐ ܚܫ ܠܝ ܠܒܓܕܕ، ܝܥܢܝ، ܚܫ ܠܝ الكويت ܡܢ ܬܡܐ، ܥܒܕ ܠܝ برنامج، ܝܗܘܐ ܫܡܗ حقوق الإنسان العراقي بين اليوم والأمس. ܒܥܝܢ ܗܘܐ ܡܚܙܢ ܗܘܐ ܗܘ ܦܘܪܫܘܢܝܐ، ܗܘ اختلاف ܕܩܕ ܐܝܬܢ، ܝܥܢܝ ܒܗܘܐ، ܗܘ ܡܢܕܝ ܕܚܫܒܚ ܗܘܐ ܠܗ ܒܗܘܐ، ܝܥܢܝ، ܡܢ ܗܘ ܡܢܕܝ صدام ܥܒܕ ܗܘܐ. ܐܘܐ برنامج، ܝܥܢܝ، ܚܙܐ ܠܗ ܚܕ ܐܢܫ̈ܐ ܪܒܐ ܣܘܕܐ ܐܬܐ ܠܗ ܡܢܗ. ܣܒܒ ܡܚܙܘܝܐ ܝܢ ܗܘܐ، ܝܥܢܝ، ܐܝܟܢܝܘܬܐ ܕܐܝܬ ܗܘܐ ܠܨܕܡ، ܐܢܫ̈ܐ ܨܕܡ، ܕܐܟܝ ܒܩܛܠܐ ܝܗܘܐ ܐܢܫ̈ܐ، ܕܐܟܝ تفخيخ ܥܒܕܐ ܝܗܘܐ ܐܢܫ̈ܐ ܫܘ. ܐܚܪܢܐ ܐܢܐ ܚܫ ܠܝ عقد ܡܢ شركة التطبيقات العلمية الدولية ܩܕ ܝܠܗ ܫܡܗ SAIC. ܩܕ ܝܠܗ مقر ܕܝܗ ܓܘ سان دييغو، كاليفورنيا، ܥܒܕ ܠܗ، ܝܥܢܝ، عقد ܕܝܢ ܝܗܘܐ ܡܢܗ، ܩܕ ܐܙܠܚ ܠعراق ܘܥܒܕܚ ܐܘܐ، ܝܥܢܝ، شبكة الإعلام العراقي ܗܘܝ ܠܗ تلفزيون ܐܝܐ. ܡܘܬܒܐ ܝܗܘܐ، ܒܚܫܒܬܝ ܝܗܘܐ 100 ܡܠܝܘܢ ܕܘܠܪ̈ܐ، ܐܡܪܝܟܐ ܡܘܬܝܬܐ ܝܗܘܐ ܩܕ ܥܒܕܝ ܚܕ قناة فضائية، ܩܐ 24 ܣܥܬ̈ܐ ܗܘܝܐ ܦܘܠܚܢܐ، ܘܬܪܝ قناة أرضية ܗܘܝ، ܘܬܪܝ إذاعات ܗܘܝ، ܫܒܘܩ ܡܢ استوديوهات، ܝܥܢܝ ܡܢ ܕܐܢܝ ܗܝ، ܝܥܢܝ ܚܝܠܢ̈ܐ، ܝܥܢܝ ܩܐ تلفزيون ܘܩܐ سينما. ܐܢ ܒܗܘܝ ܡܢܘ̈ܬܐ، ܝܥܢܝ أجزاء ܕܐܡܪܚ ܕܐܘܐ ܝܘܕܥܐ ܕܐܬܪܐ ܕعراق ܒܬܪ ܕܢܦܠ ܠܗ ܛܟܣܐ ܕܝܟܬܬܘܪܝܐ. ܡܝܩܪܘܬܘܟ ܡܛܝܐ ܠܘܟ ܠܒܓܕܕ. ܐܘܟܝ، ܪܒܝ، ܒܫܘܪܝܐ، ܓܘ ܡܢܗܪܬܘܟ ܐܡܝܪ ܗܘܐ ܠܘܟ إنه ܐܝܬ ܗܘܐ ܚܕ ܡܘܪܝܐ، ܚܕ منافسة ܒܝܠ ܘܙܝܪܘܬ ܒܪܝܘܬܐ ܐܡܪܝܟܝܬܐ ܘܒܝܠ ܦܢܬܓܘܢ ܩܐ ܕܐܝܐ ܬܠܡܝܕܐ ܩܐ ܕܐܘܐ مشروع. ܐܚܟܝ ܩܕ ܗܘܝܐ ܓܠܝܬܐ واضحة ܩܐ ܚܙܝܢ̈ܐ ܚܒܝܒ̈ܐ، ܝܥܢܝ ܐܝܐ منافسة ܝܗܘܐ ܡܢ ܓܒܐ إنه يتبنون المشروع ܐܝܟ ܣܢܕܬܐ ܙܘܙܝܬܐ، تمويل، ܝܢ ܐܦ، ܝܥܢܝ ܓܘ ܚܘܪܙܐ، ܓܘ نهج، ܟܠ ܫܘܠܐ، ܟܠ ܫܘܠܐ ܐܢܝ ܥܒܪܝ. يوجهون ܓܘ ܕܐܢܝ ܓܓܠܐ مركز، ܓܘ ܕܐܢܝ ܫܘܠܐ ܒܘܫ ܦܠܚܬ، ܐܦ ܓܘ ܕܐܢܝ ܡܠܘܐ̈ܐ. ܣܒܒ ܦܢܬܓܘܢ ܓܢܗ ܐܝܬ ܗܘܐ ܠܗ منظمة ܓܘܪܬܐ ܩܕ ܝܗܘܐ IRDC، إعادة بناء العراق ܝܗܘܐ، ܩܕ ܝܗܘܐ ܬܓܒܪܢܗ ܝܗܘܐ عماد الخرسان. ܗܘ ܕܐ ܐܝܬ ܗܘܐ ܠܗ ܡܢ ܕܐܢܝ إعلاميين ܚܝܠܢ̈ܐ ܓܘ واشنطن. ܐܢܐ ܚܕ ܥܕܢܐ ܚܫ ܠܝ ܬܡܐ، ܝܗܘܐ محمد عبد الجبار شبوط، ܘܝܠܗ ܪܫ ܣܝܡܘܬܐ ܕܣܦܪܙܒܢܐ ܕالصباح، ܡܝܩܪܐ عبد الجبار، محمد عبد الجبار. ܗܐ، ܒܝܕܥܝܐ ܝܘܢ. ܝܥܢܝ، ܐܢܝ ܐܝܬ ܗܘܐ ܠܗܘܢ team ܕܓܢܝܗܝ، ܗܠܒܬ team ܕܐܢܝ ܩܕ ܝܗܘܐ ܦܢܬܓܘܢ ܠܐ ܝܗܘܐ ܐܚܟܝ ܕإعلام. ܟܠ وزارات، ܝܥܢܝ، ܩܕ على أساس تخطيط ܥܒܕܐ ܝܢܐ ܩܬܝܗܝ ܩܐ ܓܘ ܕܥܬܝܕ ܒܗܘܝ ܐܢܝ، حتى مكاتب المحافظات، مجالس المحافظات ܟܠܗ ܩܕ ܐܢܝ ܒܐܙܠܝ ܥܒܪܝ ܓܘ عراق، ܦܪܣܝ ܓܘ عراق ܟܠܗ، ܘܦܠܚܝ ܓܘ ܕܐܘܐ ܫܘܠܐ. ܐܚܪܢܐ ܐܝܢܐ ܐܘܐ مشروع ܕܝܢ ܓܒܐ ܕإعلام، ܝܥܢܝ ܐܢܐ ܐܡܪܢ، ܫܩܠ ܠܗ وزارة الخارجية. ܩܕ ܝܗܒܠ ܠܗ ܩܐ مناقصة، ܝܗܒܐ ܠܗ ܩܐ SAIC، ܝܥܢܝ ܗܝ شركة التطبيقات العلمية الدولية. ܐܢܐ ܐܝܓܗ ܕܚܫ ܠܝ، ܝܥܢܝ ܩܕܡܬܐ ܫܘܪܐ ܠܝ ܫܘܠܐ ܓܘ إذاعة ܡܢ شميم رسام. ܚܪܬܐ ܐܚܪܢܐ ܗܘܐ ܠܗ، ܠܐ ܒܥܝܢ تفاصيل ܪܒܐ ܗܡܙܡܢ ܝܥܢܝ. تلفزيون ܝܗܘܐ، ܠܝܬ ܗܘܐ ܠܗ ܚܕ ܡܢܕܝ، ܣܒܒ تلفزيون عراقية، ܝܥܢܝ تلفزيون، ܐܝܟ تلفزيون شبكة الإعلام العراقي ܫܘܪܐ ܠܗ 13 ܝܪܚܐ ܕ5 ܫܢܬܐ 2003. الانطلاقة الأولى ܕܝܗ ܝܗܘܐ ܓܘ ܕܐܘܐ تاريخ. ܐܝܢܐ ܝܗܘܐ ܪܒܐ ܣܢܝܩܐ ܠܡܢܕܝܢ̈ܐ. ܣܒܒ ܡܘ ܗܘܝܬܐ ܝܗܘܐ، ܐܝܓܗ ܕܓܢܒܬܐ ܗܘܐ ܠܗ ܓܘ ܒܓܕܕ، ܟܠܗ كاميرات ܘܡܢܕܝܢ̈ܐ ܘܫܘܠܐ ܫܩܝܠܐ ܝܗܘܐ، ܫܒܘܩ ܡܢ ܕܐܢܝ، ܐܢܝ إعلاميين ܪܒܐ، ܝܥܢܝ، ܙܩܐ ܬܚܬܢܝ، ܒܙܕܥܐ ܝܗܘܘ ܐܬܝ ܘܪܚܝܩܐ ܝܗܘܘ، ܗܡ ܐܡܪܝܟܝ̈ܐ ܝܗܘܘ ܬܡܐ، ܗܡ ܐܢܝ ܠܐ ܒܥܝ ܥܒܪܝ ܘܗܡ ܒܙܕܥܐ ܝܗܘܘ ܩܕ ܕܒܩܝ ܠܗܘܢ، ܣܒܒ ܒܝܕܥܝܐ ܕܐܝܬ ܗܘܐ ܠܗܘܢ ܐܣܘܪܐ ܬܠܩ ܡܢ حزب البعث، ܫܘܠܐ ܕܚܡܕܝܢܐ. ܕܘܙܘܬܐ ܐܚܢܝ، ܝܥܢܝ، ܦܠܚ ܠܢ، ܝܥܢܝ، ܐܢܐ ܦܪܨܘܦܐܝܬ ܦܠܚܢ ܗܘܐ، ܕܘܟܬܝ ܐܢܐ ܚܝܢ ܗܘܐ ܓܘ فندق الرشيد، وإعلام ܝܗܘܐ ܓܘ ܗܕܝܐ مجلس النواب ܐܝܟܐ ܝܠܗ، ܐܘܐ ܝܗܘܐ قصر المؤتمرات ܩܕܡܬܐ. ܝܥܢܝ ܝܗܘܐ ܚܕ، ܗܕܝܐ ܕܩܪܝ ܠܗ ܦܢܝܬܐ ܝܪܘܩܬܐ، المنطقة بالضبط، ܓܘ المنطقة الخضراء. ܩܪܝܒܐ ܝܗܘܐ ܠܚܕܕܐ، ܠܐ، ܝܥܢܝ ܗܪ ܚܕ شارع ܝܗܘܐ ܕܟܬܢܝ ܒܝܢ ܕܐܢܝ. ܝܥܢܝ ܐܙܠܚ ܗܘܐ ܦܠܚܚ ܗܘܐ ܛܘܠ طابق، ܐܚܟܝ ܐܝܬ ܗܘܐ ܠܢ ܪܒܐ محدوديات، ܣܒܒ ܣܥܬ ܕ6 ܕܘܪܝ ܗܘܐ ܠܗ قصر المؤتمرات. ܐܢ ܗܘܐ ܚܕ حدث ܠܝܬ ܗܘܐ ܠܢ ܣܘܕܐ ܓܘ صالحية ܕܐܟܝ ܗܕܝܐ ܐܝܬܢ، ܝܥܢܝ. ܦܠܚ ܠܢ، ܥܒܕ ܠܢ ܚܕܟܡܐ برامج، ܥܒܕ ܠܢ ܐܝܐ أخبار ܫܘܠܐ، ܐܝܢܐ ܪܒܐ ܙܚܡܬ ܝܗܘܐ، ܝܥܢܝ ܫܘܠܢ ܪܒܐ ܙܚܡܬ ܝܗܘܐ، كاميرات ܪܒܐ ܚܕܟܐ ܝܗܘܐ. ܒܬܟܪܐ ܝܘܢ ܐܢܐ ܚܕ ܓܗܐ، ܝܥܢܝ ܟܡܐ ܓܗ̈ܐ ܛܠܒ ܠܝ ܐܢܐ ܡܢ سلطة الائتلاف، ܝܥܢܝ، ܛܠܒ ܠܝ ܡܢ مسؤولين أمريكان ܩܕ ܐܚܢܝ ܒܥܝܢ كاميرات. ܠܐ ܝܗܘܐ ܪܒܐ. ܝܥܢܝ ܐܢܐ ܨܠܡܘܢܐ ܝܘܢ ܪܒܝ ܓܘܪܓ، ܝܗܘܐ ܐܝܟ ܕܐܝܓܗ ܕܗܘܝܐ ܫܬܐܣܬܐ ܚܕܬܐ، ܝܥܢܝ بداية من جديد. ܗܕܐ ܒܘܫ ܙܚܡܬ ܝܗܘܐ ܡܢ ܕܐܝܢ. ܝܥܢܝ ܒܘܫ ܙܚܡܬ ܝܗܘܐ ܣܒܒ ܐܢܬ ܫܬܐܣܬܐ ܚܕܬܐ ܐܝܓܗ ܕܥܒܕܬ، ܝܥܢܝ ܐܢܐ ܥܒܕ ܠܝ عشتار، ܝܕܥ ܠܝ ܡܘ ܒܥܝܢ. Foundation، ܝܥܢܝ أساس ܕܝܘܟ ܡܘ ܝܠܗ، ܡܘܕ كاميرات ܒܥܝܬ، ܡܘܕ ܐܢܫ̈ܐ ܒܥܝܬ، ܡܘܕ تكنولوجيا ܒܥܝܬ، ܡܦܠܚܬ ܠܗܘܢ. ܐܢܬ ܐܬܝܐ ܐܝܬ ܠܘܟ ܡܢܕܝܢ̈ܐ، ܚܕܟܡܐ ܡܢܕܝܢ̈ܐ ܠܐ ܝܢܐ ܕܡܦܠܚܬܐ، ܚܕܟܡܐ ܡܢܕܝܢ̈ܐ ܚܪܝܒܐ ܝܢܐ، ܚܕܟܡܐ ܡܢܕܝܢ̈ܐ ܫܪܘܝܐ ܕܡܦܠܘܚܐ ܝܠܗ ܒܚܪܒܐ ܝܢܐ. ܐܝܓܗ، ܝܥܢܝ، ܟܡܐ ܓܗ̈ܐ ܛܠܒ ܠܝ ܐܢܐ كاميرات، ܛܠܒ ܠܝ، ܠܐ ܝܗܘܐ ܝܗܒܐ، ܣܒܒ ܐܢ ܐܢܫ̈ܐ ܕأمريكان ܡܘܝܐ ܝܗܘܐ، ܠܐ ܝܗܘܐ ܐܢܫ̈ܐ إعلاميين. ܝܥܢܝ ܚܕ ܡܢܝܗܝ ܝܗܘܐ، ܝܥܢܝ ܓܘ أفغانستان ܬܓܪ̈ܐ ܝܗܘܐ، ܝܥܢܝ رجال أعمال، ܚܕ ܡܢܝܗܝ رجال أعمال ܝܗܘܐ، ܐܝܬ ܗܘܐ ܠܗ مقاهي ܫܘܠܐ. ܗܘ ܐܚܪܢܐ ܝܗܘܐ ܝܥܢܝ مقاتل، ܝܥܢܝ ܚܕ ܗܕܟܐ ܡܢܕܝ، ܓܘ طيران، ܓܘ أفغانستان، ܝܥܢܝ ܗܕܟܐ ܡܢܕܝ ܝܗܘܐ، ܝܥܢܝ ܠܝܬ ܗܘܐ ܠܗܘܢ ܐܝܐ ܦܪܡܝܬܐ ܩܕ إعلام ܐܝܬ ܠܗ فرق ܝܠܗ ܡܢ supermarket، ܡܢ ܚܕ ܡܢܕܝ. ܫܪܪܐ ܝܠܗ، ܫܪܪܐ ܝܠܗ. ܐܝܓܗ ܒܬܟܪܐ ܝܘܢ ܚܕ ܓܗܐ بريمر ܛܠܒ ܠܗ ܩܕ ܐܢܐ ܐܙܠܢ ܥܒܕܢ ܡܢܗ interview، ܝܥܢܝ لقاء ܥܒܕܢ ܡܢܗ. ܬܦܩܬܐ، ܗܐ. ܐܢܐ ܕܚܫ ܠܝ ܢܘܒܠܢ ܬܪܝ كاميرات، ܬܒܠܢ بريمر ܝܬܝܒܐ ܝܗܘܐ ܣܘܕܢܬܐ ܩܘܪܩܙܘ ܓܢܗ ܫܘܠܐ. ܗܪ ܗܘ ܒܘܩܪܐ ܩܕܡܝܐ ܐܢܐ ܫܘܪܐ ܠܝ ܘܠܝ ܩܬܗ كاميرا ܟܠܐ ܠܗ. ܐܡܝܪܗ ܩܬܝ ܐܝܐ ܡܘ ܝܠܗ؟ ܐܡܝܪܝ ܐܚܪܢܐ ܐܢ ܝܗܒܝܬܘܢ ܩܬܢ ܡܢܕܝܢ̈ܐ ܡܘ ܥܒܕܚ؟ ܗܪ ܗܝܓܗ ܕܘܙܘܬܐ ܐܝܐ ܗܘܐ ܠܗ ܨܦܝܝ ܩܕ ܝܗܒܠ ܠܗ ܩܬܢ ܦܣܣܐ، ܝܥܢܝ، ܩܕ ܝܗܒܠ ܠܗ ܩܬܢ ܐܪܒܥܐ كاميرات. ܝܥܢܝ، ܚܪܬܐ ܐܚܢܝ ܚܙܐ ܠܢ ܩܕ، ܝܥܢܝ، ܫܡܐ ܕتلفزيون، ܓܪܓ ܡܬܚ ܠܗ ܫܡܐ، ܝܥܢܝ. ܥܒܕ ܠܢ لجنة، ܗܡ ܩܐ logo ܘܬܐ ܩܐ العراقية ܩܕ ܗܕܝܐ ܝܠܗ ܐܢ، ܝܥܢܝ، بين نهرين ܝܠܗ ܬܪܝ ܕܐܢܝ ܢܗܪ̈ܐ، ܘܗܡ العراقية. ܦܪܝܫ ܠܢ العراقية ܚܕ لجنة ܝܗܘܐ، ܗܡ أمريكاني ܘܗܡ ܐܚܢܝ ܚܘ ܐܢܐ ܝܢ ܗܘܐ، ܝܥܢܝ، جانب العراقي. ܥܒܝܕܐ ܠܢ عراقية. ܐܝܓܗ ܕܥܒܝܕܐ ܠܢ عراقية، سعد بزاز اتصال ܥܒܕ ܠܗ ܒܝܝ. ܗܠ ܠܝܬ ܗܘܐ شرقية. ܚܫܒܢ ܐܝܬ ܗܘܐ ܠܗ ܚܝܠܐ ܗܘ ܒܥܒܕ ܗܘܐ ܦܪܣ ܚܙܘܐ، ܡܬܒ ܗܘܐ ܠܗ ܫܡܐ العراقية. بالضبط. ܐܚܬܘܢ ܩܕܡ ܠܘܟܘܢ ܐܠܗ ܣܒܩܬܘܢ. ܗܐ، ܗܪ ܐܝܬ ܕܘܙ. ܡܝܩܪܐ سعد البزاز، ܫܠܡܢ ܩܐ ܡܝܩܪܘܬܗ، ܒܬܪ ܗܕܟ ܦܝܫܠܗ الشرقية. ܐܢܐ ܐܝܬ ܠܝ ܐܝܐ معلومة. ܕܘܙ، ܐܘܢ، ܝܥܢܝ ܐܘܢ ܡܘܚܒܪ ܩܬܝ، ܝܥܢܝ تهنئة، ܝܥܢܝ تهنئة ܥܒܕ ܠܗ ܩܕ ܝܕܥܢ ܗܘܐ ܠܗ ܣܒܒ ܐܢܐ ܩܕܡܬܐ ܕܐ، ܝܥܢܝ ܟܬܒܢ ܗܘܐ ܩܐ الزمان، ܝܥܢܝ. ܘܬܦܝܩܢ ܗܘܐ ܒܝܗ ܟܡܐ ܓܗ̈ܐ. ܣܦܪ ܙܒܢܐ جريدة الزمان، ܗܐ، ܓܘ زمان، ܓܘ لندن ܝܗܘܐ ܩܕܡܬܐ، ܗܐ. ܐܡܝܪܗ ܩܬܝ، ܐܡܝܪܗ ܐܚܢܝ سجل ܠܘܟ العراقية. ܩܐ ܗܕܟ ܠܝܬ ܠܘܟܘܢ ܗܩܘܬܐ ܐܚܬܘܟܘܢ ܩܕ ܥܒܕܝܬܘܢ تلفزيون ܒܫܡܐ ܕعراقية. ܐܢܐ ܫܩܝܠ ܠܗܘܢ، ܝܥܢܝ. ܐܝܟ ܦܘܪܫܢܐ، امتياز، ܝܥܢܝ. امتياز، ܗܐ. سجل ܠܗ، ܗܐ. ܚܪܬܐ ܒܘܩܪܝ ܡܢܗ ܐܝܟܐ ܐܬܢ ܫܩܝܠ امتياز؟ ܐܡܝܪܗ ܓܘ لندن. ܐܡܝܪܝ ܠܐ ܝܐ، ܐܚܢܝ ܫܩܝܠ ܠܘܟ ܓܘ عراق، ܝܥܢܝ، ܐܝܐ ܝܠܗ مهم. ܐܚܪܢܐ ܐܝܓܗ، ܝܥܢܝ ܗܘ عدد ܩܕܡܝܐ ܦܠܝܛ ܠܗ ܒܬܪ ܕܗܝ ܗܡܙܡܬܢ، ܓܘ صفحة ܩܕܡܝܬܐ ܡܢ ܣܦܪ ܙܒܢܐ ܕالزمان. الزمان، ܟܬܒ ܠܗ ܩܕ ܐܚܢܝ بما معناه أنه ܥܒܕܚ، ܝܥܢܝ، ܒܫܩܠܘܟ ܗܘ ܐܝܐ ܕܝܗ، ܝܥܢܝ، ܫܡܐ ܕܐܘܢ ܩܕ ܡܘܬܒ ܗܘܐ ܫܘܠܐ. ܚܪܬܐ ܐܝܓܗ ܕܚܙܐ ܠܗ أبو الطيب ܩܕ ܐܚܢܝ ܝܘܚ serious ܩܕ ܐܝܐ عراقية ܦܪܩ ܠܗ ܫܩܝܠܘܟ ܐܚܢܝ، ܐܚܪܢܐ ܒܬܪ ܟܡܐ ܝܪ̈ܚܐ، ܝܥܢܝ، ܥܒܕ ܠܗ شرقية، ܒܫܡܐ شرقية ܝܗܘܐ، ܝܥܢܝ. ܐܚܢܝ، ܝܥܢܝ، ܐܝܓܗ ܕܓܘ عراقية ܝܢ ܗܘܐ، ܐܝܬ ܗܘܐ ܠܝ كادر ܨܦܝܝ ܘܐܝܬ ܗܘܐ كادر ܠܐ ܨܦܝܝ. ܗܘ ܡܢܕܝ ܒܘܫ زحمة ܗܘܐ ܠܗ ܩܬܢ ܩܕ ܐܝܓܗ ܕܒܪܝܡܪ إلغاء ܥܒܝܕܐ ܠܗ وزارة الإعلام. ܣܒܒ ܟܠ ܐܘܐ كادر، ܐܘ ܣܗܡܐ ܙܘܕܐ ܕܐܘܐ كادر ܕܝܗܘܐ ܓܘ وزارة الإعلام، ܐܬܐ ܠܗܘܢ ܟܣܠܢ ܒܥܝ ܫܘܠܐ. ܘܐܚܢܢ ܠܝܬ ܠܢ إمكانيات، ܠܝܬ ܠܢ ܕܘܟܬܐ، ܠܝܬ ܠܢ، ܫܘܪܝܐ ܝܠܗ. ܫܘܪܝܐ ܝܠܗ ܘܠܝܬ ܠܢ ܕܘܟܬܐ، كاميرات ܠܝܬ ܠܢ، ܗܠܐ internet ܠܝܬ ܗܘܐ ܠܢ ܐܝܟ ܐܢܫ̈ܐ ܝܥܢܝ. ܪܒܐ زحمة ܫܘܠܐ ܝܗܘܐ ܝܥܢܝ ܗܝܓܗ. ܝܥܢܝ ܐܘܪܚ ܗܘܐ ܓܘ control room، 100 ܐܢܫܐ ܗܘܝ ܗܘܘ، ܝܥܢܝ ܠܝܬ ܗܘܐ air condition، ܠܝܬ ܗܘܐ، ܪܒܐ ܚܪܒܐ ܝܗܘܐ، ܝܥܢܝ ܚܕ طابق ܫܩܝܠܐ ܝܘܚ ܗܘܐ طابق. ܟܡܐ ܣܢܝܩ ܠܘܟܘܢ ܪܒܝ ܓܘܪܓ، ܝܥܢܝ ܠܦܘܬ ܕܐܢܝ تفاصيل ܩܡ ܗܕܝܐ ܡܢܗܪܬ ܠܗܘܢ، ܝܥܢܝ ܐܡܪܚ ܒܬܪ ܡܦܠܬܐ ܕܛܟܣܐ ܝܗܘܐ ܒܝܪܚܐ ܕ4، 9 ܒ4، عمليات عسكرية ܦܪܩ ܠܗܘܢ، ܐܡܪܘܟ ܒܝܪܚܐ ܕ5 ܝܬܘܢ. ܝܥܢܝ ܟܡܐ ܫܒܘܥ̈ܐ، أسابيع، ܝܢ ܐܡܪܚ ܟܡܐ ܝܪ̈ܚܐ ܣܢܝܩ ܠܘܟܘܢ ܗܠ ܐܡܪܚ ܝܥܢܝ ܚܕܟܐ استقريتوا ܓܘ ܦܘܠܚܢܐ ܘܡܩܪܒܬܐ ܕܡܢܕܝ؟ ܟܡܐ ܥܕܢܐ ܝܥܢܝ؟ ܝܥܢܝ ܓܪܝܫ ܠܗ ܚܕ ܬܪܝ ܬܠܬܐ ܝܪ̈ܚܐ ܕܘܙܘܬܐ. ܚܕ ܬܪܝ ܬܠܬܐ ܝܪ̈ܚܐ ܓܪܝܫ ܠܗ، ܗܠ ܐܝܓܗ ܕܚܕܟܐ ܐܚܢܝ ܓܢܢ ܩܘܪܩܙ ܠܢ ܓܢܢ. ܐܢܐ ܥܒܕ ܠܝ هيكلية ܩܐ العراقية. ܝܕܥ ܠܝ ܡܢܝ ܦܠܚ ܓܘ إدارة ܘܡܢܝ ܦܠܚ ܠܐܟܐ، ܘܥܒܕ ܠܢ قسم الدراسات والأبحاث، ܘܣܢܝܩܐ ܝܘܚ ܪܒܐ ܡܢܕܝܢ̈ܐ ܩܕ ܐܘܐ إعلام ܪܒܐ مهم ܝܠܗ ܩܕ ܐܬܢ ܓܪܓ ܝܠܦܬ ܡܢܕܝܢ̈ܐ ܚܕܬܐ، ܥܒܕ ܡܢܕܝܢ̈ܐ ܚܕܬܐ. ܘܗܪ ܗܕܟܐ ܩܐ ܡܕܟܪܬܐ ܕܩܐ ܚܙܝܢ̈ܐ ܡܘܚܒ̈ܐ ܩܕ مصطفى الكاظمي ܩܕ ܗܕܝܐ ܝܠܗ رئيس الوزراء، ܝܗܘܐ مدير برامج ܟܣܠܝ ܝܥܢܝ. ܓܘ شبكة إذاعة، ܓܘ شبكة الإعلام العراقي، ܓܘ عراقية ܝܥܢܝ ܝܗܘܐ ܚܪܬܐ. ܐܝܓܗ ܡܕܟܘܪܘܢ ܓܘ ܕܐܘܐ ܟܬܒܝ ܕܐ، ܝܥܢܝ ܚܫ ܠܢ ܡܘܕܠܐ ܠدبي، زيارة ܩܐ مدينة دبي للإعلام. ܩܕ ܝܠܦܚ ܡܢܝܗܝ ܩܕ ܐܢܝ ܡܘ ܥܒܕܐ ܝܢܐ، ܕܐܟܝ ܥܒܝܕܘܢ ܐܝ مدينة للإعلام ܫܘܠ، ܝܥܢܝ ܚܕ زيارة ܗܕܟܐ ܝܗܘܐ ܕܘܙܘܬܐ ܝܥܢܝ. ܐܝܓܗ ܐܚܪܢܐ ܐܢܐ ܦܠܚ ܠܝ ܓܘ نوفمبر، ܝܥܢܝ ܝܪܚܐ ܕ11. 11. ܗܘ ܬܚܕܝ ܓܘ فندق الرشيد، ܐܬܐ ܠܗ ܥܠܘܗ صاروخ، ܝܥܢܝ ܡܚܝܐ ܠܗ قذيفة. ܝܥܢܝ ܐܢܐ ܡܢ ܡܘܬܐ بلحظات ܦܪܝܩܐ ܝܘܢ. ܐܢ ܗܘܐ ܓܘ ܗܡܡ ܣܥܬ ܒܚܫܒܢ 6، ܩܪܩܘܙܢ ܗܘܐ ܓܢܝ ܩܕ ܐܙܠܢ ܗܘܐ. ܫܡܥ ܠܝ ܩܠܐ ܩܕ ܚܕ ܕܢܐ قذيفة ܚܝܠܢܬܐ ܢܦܠܗ ܓܘ ܚܕ ܕܘܟܬܐ ܩܘܪܒܐ. ܐܝܟ ܬܢܝ ܐܠܗܐ ܐܡܝܪܗ ܩܐ ܗܬܝ ܓܘܓ. ܗܪ ܓܘ شورت ܐܢܐ ܘفانيلا، وحتى ܕܐܟܝ ܬܢܝ ܐܢ، ܝܥܢܝ مناظر ܕܝܝ، نظارات شمسية، ܗܝ طبية ܕܝܝ، ܠܐ ܡܨܝ ܠܝ ܫܩܠܢ ܠܗܘܢ. ܐܢܐ ܦܠܛ ܠܝ ܘܚܙܐ ܠܝ ܐܚܪܢܐ ܬܢܢܐ ܗܘܐ ܠܗ ܓܘ فندق الرشيد، ܘܫܘܪܐ ܠܗܘܢ ܡܨܠܘܝܐ ܐܡܪܝܟܝܐ ܩܕ ܡܚܝܐ ܗܘܐ ܬܡܐ ܓܘ ܐܘܛܓܐ ܩܝܬܐ ܘܕܐ ܫܘܠܐ. ܒܬܪ ܕܐܢ ܚܝܠܐ ܗܘܐ ܠܗ ܒܘܫ ܒܗܕܠܐ، ܝܥܢܝ ܕܘܙܘܬܐ. ܚܪܬܐ ܐܬܐ ܠܗܘܢ ܐܡܪܝܟܝ̈ܐ ܥܠܝ ܒܬܪ ܚܕ ܝܪܚܐ ܗܕܟܐ. ܝܥܢܝ ܐܡܝܪܗܘܢ ܩܬܝ ܩܕ ܫܡܘܟ، ܝܥܢܝ ܐܢܝ ܐܝܬ ܗܘܐ ܠܗܘܢ ܐܢܫ̈ܐ ܦܠܚܝ ܗܘܘ ܡܢ ܥܝܪܩܝ̈ܐ ܫܘܠܐ. ܐܡܝܪܗܘܢ ܩܕ ܫܡܘܟ ܝܠܗ ܓܘ قائمة الاغتيالات، ܝܥܢܝ رقم 3 ܫܡܐ ܕܝܝ. ܣܒܒ ܚܕ ܕܢܐ رجل دين، ܦܠܝܛܐ ܝܗܘܐ ܓܘ خطبة الجمعة، ܐܡܝܪܐ ܝܗܘܐ ܕܐܟܝ ܗܘܐ ܚܕ ܕܢܐ ܗܘܐ ܟܪܣܛܝܢܐ، ܝܥܢܝ ليس من دين الغالبية بما معناه، وها يحمل الجنسية الكندية، ܩܕ ܗܘܐ رئيس، ܝܥܢܝ، تلفزيون عراقية ܚܕ ܡܢܕܝ ܝܥܢܝ. ܘܐܘܐ تهديد ܕܐܬܐ ܠܗ، ܐܚܪܢܐ ܝܪܚܐ 12 ܗܘܐ ܠܗ، ܐܡܝܪܝ ܠܐ ܒܣ ܐܚܪܢܐ. 2003. صدام ܕܕܒܩ ܠܗܘܢ، صدام ܕܕܒܩ ܠܗܘܢ، 13، 12. ܐܚܪܢܐ ܐܢܐ ܐܡܝܪܝ ܐܚܪܢܐ، ܝܥܢܝ ܕܘܙܘܬܐ ܫܒܝܩܐ ܠܝ ܐܚܪܢܐ ܐܢܐ. ܚܪܬܐ ܫܡܝܡ استلام ܥܒܕ ܠܗ. ܡܝܩܪܬܐ ܫܡܝܡ ܪܣܡ، ܫܡܝܡ ܪܣܡ استلام ܥܒܕ ܠܗ، ܘܐܢܐ ܐܚܪܢܐ ܐܬܐ ܗܘܐ ܠܝ، ܝܥܢܝ ܐܝܢܐ ܐܝܬ ܗܘܐ ܠܝ برامج ܘܝܥܢܝ، ܐܢܐ ܒܬܚܪܢ ܓܕ، ܝܥܢܝ ܥܒܕ ܗܘܐ ܠܝ ܬܦܩܝܬ̈ܐ ܡܢ ܕܐܢܝ ܐܢܫ̈ܐ ܕمعارضة، ܣܒܒ ܐܢܫ̈ܐ ܕمعارضة ܩܕ ܗܕܝܐ ܝܢܐ ܓܘ حكم، عراق ܠܐ ܝܕܥܐ ܗܘܐ ܠܗ، ܒܝܕܥܝܐ ܕܐܝܬ ܗܘܐ تعتيم إعلامي، ܗܝ ܥܕܢܐ ܠܝܬ ܗܘܐ social media ܩܕ ܐܢܫ̈ܐ ܝܕܥܝ ܠܗܘܢ. ܟܠ ܚܕ ܒܥܝ ܗܘܐ ܐܬܝ ܗܘܐ ܓܘ تلفزيون ܕܝܢ ܩܕ ܡܚܙܝ ܗܘܐ ܓܢܗ ܩܕ ܐܢܫ̈ܐ ܝܕܥܝ ܗܘܐ ܠܗ ܐܚܪܢܐ. ܡܢ أحمد الشلبي، ܡܢ أياد علاوي، ܐܢܐ ܡܘܝܐ ܠܝ ܡܢܚܐ ܕܝܘܢܢ ܗܘܙܝܐ، حميد مجيد موسى، شخصيات إسلامية وكردية ܘܫܘܩ، ܝܥܢܝ ܟܠ ܫܪܟܐ، ܝܥܢܝ. ܟܠܗ ܒܐܬܝܐ ܝܗܘܐ ܣܒܒ ܚܕ تلفزيون ܝܗܘܐ ܗܝ ܥܕܢܐ، ܝܗܘܐ أرضي ܕܐ، ܝܥܢܝ ܗܝ ܥܕܢܐ ܗܕܐ. ܩܕ ܦܠܛܝ ܓܘ تلفزيون، ܩܕ ܐܢܫ̈ܐ ܝܕܥܝ ܠܗܘܢ ܡܢܝ ܝܢܐ ܡܢ ܠܐ ܝܢܐ. ܚܪܬܐ ܐܚܪܢܐ ܗܘܐ ܠܗ مسألة مجلس الحكم. ܩܕ ܦܬܚܐ ܫܩܠ ܗܘܐ ܠܗ ܚܕ ܝܪܚܐ ܦܐܫ ܗܘܐ ܬܡܐ، ܐܝܓܗ ܫܘܪܐ ܠܗ رؤساء المجلس الحكومي ܟܘܫ، ܝܥܢܝ ܗܘ ܩܕܡܝܐ ܝܗܘܐ إبراهيم الجعفري، حسب التسلسل، حروف الأبجدية. ܚܪܬܐ ܫܘܪܐ ܠܗܘܢ ܐܢܝ ܐܚܪ̈ܢܐ ܝܥܢܝ. ܐܝܓܗ ܐܚܪܢܐ ܐܝܐ ܝܗܘܐ ܫܘܠܢ. ܘܝܘܡܐ ܕܩܕ ممثل الأمم المتحدة سيرجيو ديميليو ܩܕ ܦܝܫ ܠܗ ܩܛܝܠܐ. ܦܝܫ ܠܗ ܩܛܝܠܐ، ܝܥܢܝ تفجير ܥܒܕ ܠܗܘܢ. ܐܢܐ ܓܪܓ ܡܛܢ ܗܘܐ ܠܕܗܘ اجتماع. ܝܥܢܝ ܝܘܢ ܟܝܕܐ ܩܐ ܕܗܘ اجتماع، ܐܚܟܝ ܥܘܪܩܠ ܠܝ ܓܘ مجلس حكم، ܐܝܬ ܗܘܐ ܠܝ لقاءات ܡܢ ܚܕܟܡܐ ܐܢ ܦܪ̈ܨܘܦܐ ܬܡܐ أعضاء مجلس حكم، ܘܝܥܢܝ ܡܢ ܬܡܐ ܕܐܟܝ ܬܢܝ ܩܕ ܠܐ ܡܛܝ ܠܝ ܠܕܗܝ. ܫܟܝܪܐ ܠܣܠܡܬܘܟ، ܪܒܝ ܓܘܪܓ، ܘܚܝܪܝܟ ܒܚܝܠܐ ܕܐܠܗܐ. ܓܘ ܕܐܝܐ ܡܢܗܪܬܐ ܒܣܝܡܬܐ ܕܡܘܢܗܪܐ ܠܘܟ، ܝܥܢܝ ܓܘ ܕܐܢܝ ܝܪ̈ܚܐ، ܡܢ ܝܪܚܐ ܕ5 ܐܡܪܚ ܗܠ ܝܪܚܐ 12، 2013 ܝܪ̈ܚܐ، ܥܒܝܕܐ ܫܘܠܐ، ܡܘܩܪܒܐ ܚܕܟܡܐ ܚܘܪܙܐ، ܡܘܬܒܐ ܚܕܟܡܐ ܐܣ̈ܐ، ܝܥܢܝ أسس، ܘܝܘܬ بالتالي ܚܕ ܡܢ ܫܬܐܣܢ̈ܐ ܕالعراقية. ܘܚܕ ܡܢܕܝ ܛܒܐ ܘܒܣܝܡܐ ܝܗܘܐ ܓܘ ܡܡܠܠܐ ܕܡܝܩܪܘܬܘܟ ܕܟܪܘܟ ܫܡܢ̈ܐ، ܘܐܝܐ ܝܠܗ ܫܛܪܬܐ ܩܐ ܬܫܥܝܬܐ، توثيق للتاريخ. ܐܢܝ ܫܡܢ̈ܐ ܕܩܡ ܬܟܪܬ ܠܗܘܢ، ܐܢܝ ܕܝܢܐ ܡܘܢܝܚܐ ܡܢܝܗܝ، ܒܐܡܪܚ ܐܠܗܐ ܡܢܝܚ ܠܗܘܢ ܓܘ ܡܠܟܘܬܐ، ܘܐܢܝ ܕܝܢܐ ܦܝܫܐ ܨܚܝ، ܚܕ ܫܠܡܐ ܘܐܝܩܪܐ ܡܢ ܕܐܗܐ ܒܝܡܐ ܡܩܪܘܚ ܩܐܠܝܗܝ. ܪܒܝ، ܓܘ ܗܡܙܡܬܘܟ ܘܡܡܠܠܘܟ ܘܐܘܦ ܐܝܐ ܝܕܥܬܐ معلومة ܦܪܨܘܦܐܝܬ ܝܕܥܢܗ، ܗܘܝܬ ܒܬܪ ܗܕܟ ܘ2005 ܚܫܒܢ، ܐܦ ܫܬܐܣܢܐ ܘܡܕܒܪܢܐ ܓܘܢܝܐ ܕܐܬܝܪܝܬܐ ܚܕܬܐ ܥܫܬܪ ܓܘ ܦܢܝܬܐ ܕܥܢܟܒܐ ܐܪܒܝܠ. ܐܦ ܐܗܐ ܡܠܘܐܐ ܐܢ ܡܨܬ ܚܕ ܡܢܕܝ ܟܪܝܐ ܡܢܗܪܬ ܠܢ ܒܘܬ ܕܝܗ. ܩܡ ܥܫܬܪ ܐܢܐ ܗܘܝܢ، ܕܐܟܝ ܡܘܕܟܪܘܟܘܢ، ܝܥܢܝ، المستشار، ܐܦ ܗܝ ܒܐܬܚ ܠܗ ܕܡܛܟܣܬܐ، ܝܥܢܝ، ܬܘܝܠܝܬܐ ܕܘܙ، ܗܝ ܗܕܝܐ ܒܐܬܚ ܠܗ ܪܒܝ، ܐܘܦ ܗܝ ܐܝܬ ܠܝ ܚܕ ܒܘܩܪܐ ܒܘܬ ܕܝܗ. ܥܫܬܪ ܐܚܪܢܐ ܐܢܐ ܐܝܓܗ ܕ، ܝܥܢܝ، ܛܠܒ ܠܗܘܢ ܡܢܝ ܩܕ ܐܢܐ ܐܬܢ ܠܐܟܐ، ܩܕܡܬܐ ܕܘܙܘܬܐ ܠܐ ܝܗܘܐ ܛܠܒܬܐ ܩܕ ܥܒܕܢ، ܝܥܢܝ، ܚܕ قناة، ܝܥܢܝ. ܝܗܘܐ ܒܘܩܪܐ ܩܕ ܟܡܐ ܬܡܡܐ ܐܢ ܥܒܕܚ ܩܐ ܡܠܬܐ ܕܝܢ، ܩܐ ܐܢܫ̈ܐ ܕܝܢ، ܩܐ ܐܘܡܬܐ ܕܝܢ، ܥܒܕܚ ܚܕ ܕܐܢܐ channel. ܠܐ ܡܢ ܫܡܢ̈ܐ، ܐܚܟܝ ܗܘ ܕܒܘܩܪ ܡܢܝ ܗܘ ܒܘܩܪܐ ܓܘ email، ܐܡܪܝ ܩܬܗ، ܝܥܢܝ، ܫܘܠܐ ܕܟܐ ܠܐ ܝܠܗ، ܝܥܢܝ، ܓܪܓ ܐܢܐ ܝܕܥܢ ܪܒܐ details، ܪܒܐ تفاصيل ܩܕ ܝܕܥܬ ܩܐ ܡܘ ܒܥܝܬ ܝܬܢ. ܟܡܐ قمر ܒܥܝܬ، ܟܡܐ مساحة ܗܘܝܐ، ܐܝܟܐ ܡܛܝܐ، ܐܝܟܐ ܠܐ ܡܛܝܐ، ܟܡܐ ܠܫܢ̈ܐ ܗܘܝܐ، ܟܠ ܐܢ ܡܢܕܝܢ̈ܐ ܝܢܐ ضمن ܟܡܐ ܒܗܘܝܐ، ܝܥܢܝ ܟܡܐ ܬܡܡܐ ܩܬܗ، ܝܥܢܝ. ܐܚܪܢܐ ܗܘܐ ܠܗ ܩܕ ܐܢܐ ܐܬܐ ܠܝ ܠܐܟܐ، ܐܬܐ ܠܝ ܘܝܥܢܝ ܣܘܙܓܪܢ ܩܕ ܥܒܕܚ. ܐܢܐ ܕܘܙܘܬܐ ܪܒܐ ܚܕܝܢ ܗܘܐ ܩܕ ܥܒܕܚ ܚܕ ܡܢܕܝ ܩܐ ܡܠܬܐ ܕܝܢ ܗܘܝ، ܝܥܢܝ. ܝܥܢܝ، ܡܠܬܐ ܕܝܢ ܣܢܝܩܬܐ ܝܠܗ ܩܕ ܫܪܪܐ ܝܠܗ. ܗܘܝ ܠܗ ܚܕ ܗܕܟܐ، ܝܥܢܝ، إعلام ܚܝܠܢܐ، ܐܢܫ̈ܐ ܓܘܗ ܦܠܚܝ ܟܠܗ، ܝܥܢܝ، ܒܢܬ̈ܐ ܝܠ̈ܐ ܝܠܦܝ. ܐܚܢܝ ܣܒܒ ܪܚܩܐ ܝܘܚ ܡܢ إعلام، ܝܥܢܝ، ܠܐ ܝܘܚ ܪܒܐ ܐܢܫ̈ܐ ܚܕܟܐ ܐܝܬܠܢ ܐܚܢܝ ܓܘ ܐܡܪܚ إعلام ܕܝܢ. أكاديمية، ܗܐ، أكاديمية ܘܐܢܫ̈ܐ ܝܠܝܦ̈ܐ ܕܘܙܘܬܐ، ܝܥܢܝ. ܩܐ ܗܕܟ ܐܢܐ ܚܕ ܡܢ ܢܝܫܐ ܕܝܝ ܝܗܘܐ ܩܕ ܐܝܓܗ ܕܥܒܝܕܐ ܠܢ، ܝܥܢܝ، ܫܘܪܐ ܠܢ ܥܫܬܪ، ܝܥܢܝ. ܐܢܐ ܕܘܙܘܬܐ ܗܘ ܡܢܕܝ ܨܦܝܝ ܝܗܘܐ ܩܬܝ، ܝܥܢܝ، ܩܕ ܦܝܕ ܠܝ ܩܬܝ، ܝܗܘܐ ܩܕ ܐܗܘܠܬܐ ܕܓܘ ܒܓܕܕ، ܓܘ ܡܘܨܠ ܠܐ ܝܗܘܐ ܨܦܝܝ ܐܝ ܥܕܢܐ. ܗܠܒܬ ܐܢܐ ܠܐ ܒܥܝܢ ܩܕ ܬܢܝܢ، ܝܥܢܝ، ܣܒܒ ܒܥܝܢ ܗܡܫܐ ܐܗܘܠܬܐ ܗܘܝ ܨܦܝܝ ܓܘ ܐܢܫ̈ܐ ܕܝܢ. ܥܕܢܗ ܠܐ ܝܗܘܐ ܨܦܝܝ، ܐܝܢܐ ܐܢܝ ܐܢܫ̈ܐ إعلاميين ܠܐ ܐܬܝ ܗܘܘ ܒܠܟܐ ܕܐܢ ܠܐ ܗܘܝܐ ܗܘܐ ܗܕܟܐ ܐܗܘܠܬܐ ܓܘ ܒܓܕܕ ܝܢ ܓܘ ܡܘܨܠ. ܝܥܢܝ ܐܢܐ ܟܠ ܐܢܝ ܕܦܝܫ ܠܗܘܢ ܚܪܬܐ، ܪܙܡܝܟ ܡܝܩܪܐ ܪܙܡܝܟ ܡܪܕܝܢ ܐܦ ܗܘܐ ܠܗ ܡܕܒܪܢܐ، ܫܠܡܐ ܩܐ ܡܘܦܩ ܚܕܕ ܫܠܡܐ ܘܐܝܩܪܐ. ܘܟܠ ܐܢܝ، ܝܥܢܝ، ܡܘܝܐ ܠܝ ܐܢܐ. ܝܕܥܝܐ ܪܒܝ ܫܡܥܘܢ ܡܬܝ، ܫܡܥܘܢ ܡܬܝ ܡܘܝܐ ܠܝ ܐܢܐ ܡܢ ܒܓܕܕܝܐ ܝܗܘܐ، ܓܘ قاهرة ܝܗܘܐ ܐܝ ܥܕܢܐ ܩܐ ܡܘܝܐ ܠܝ ܩܬܗ. ܚܪܬܐ ܐܢܝ مذيعين، ܝܥܢܝ، ܟܠ ܐܢܝ ܐܢܫ̈ܐ، ܝܥܢܝ، ܫܡܢ̈ܐ ܠܐ ܝܘܢ ܪܒܐ ܒܬܟܪܐ ܗܕܝܐ. ܐܝܢܐ ܟܠ، ܝܥܢܝ، ܡܘܝܐ ܠܝ ܐܢܐ ܐܝ ܥܕܢܐ، ܟܠ ܐܬܐ ܠܗܘܢ ܩܐ تلفزيون، ܥܒܕܚ قناة ܥܫܬܪ، ܝܥܢܝ. ܟܠ ܕܐ ܚܕܝܐ ܝܗܘܐ ܩܕ ܐܬܝ ܠܐܟܐ. حازم السويدي، مذيع معروف ܝܠܗ، ܝܥܢܝ. ܐܝܢܐ ܐܬܐ ܠܗܘܢ ܚܕܟܡܐ ܒܢܬ̈ܐ ܘܝܠ̈ܐ ܕܝܢ ܩܕ ܕܘܙܘܬܐ ܐܢܐ ܚܙܐ ܠܝ ܩܕ ܐܝܬ إمكانية إنه ܥܒܕܬ ܠܗܘܢ مذيعين أو مذيعات، ܝܥܢܝ. ܚܕ ܡܢܝܗܝ ܝܗܘܐ أشواق حبيب. ܩܕ ܗܪ ܐܚܢܝ تدريب ܥܒܝܕܐ ܠܢ ܓܘ قناة ܘܗܘܐ ܠܗ مذيعة ممتازة، ܝܥܢܝ. ܚܪܬܐ ܩܕ ܫܩܝܠܐ ܠܗ سعد البزاز ܩܐ الشرقية. ܗܪ ܗܕܟܐ جوليانا سالم، ܘܗܪ ܗܕܟܐ بدر اليعقوبي، ܟܠ ܕكتوراه ܕܝܢ. ܐܚܪܢܐ ܐܝܐ ܡܬܪܨܬܐ ܕكوادر واستفادة ܡܢ ܡܘܗܒܬܐ ܕܝܗ ܝܠܗ ܚܕ ܫܘܠܐ ܪܒܐ ܛܒܐ. ܕܘܙܘܬܐ، ܝܥܢܝ ܐܢܐ ܦܠܚܢ ܗܘܐ ܠܕܐܘܐ ܡܢܕܝ ܩܕ ܐܚܢܝ ܓܪܓ ܗܘܝ ܠܢ ܐܢܫ̈ܐ ܕܝܢ، ܝܥܢܝ. ܪܒܐ ܕܘܙ. ܠܫܢܐ، ܝܥܢܝ ܐܘܦܢ ܗܡܙܡ، ܐܘܦܢ مذيع ܗܘܐ ܓܘ عربي، ܐܝܢܐ ܗܘܝ ܐܢܫ̈ܐ ܕܝܢ، ܝܥܢܝ، ܩܕ ܐܚܢܝ ܝܕܥܚ ܐܝܬܠܢ كادر، ܐܝܬܠܢ ܐܢܫ̈ܐ، ܐܝܬܠܢ ܐܝܐ. ܪܒܐ ܕܘܙ. ܘܕܘܙܘܬܐ ܐܢܐ ܐܝܬ ܗܘܐ ܠܝ مشروع، ܝܥܢܝ، ܩܕܡ ܗܘܢ وزير، ܝܥܢܝ وزير، ܐܝܬ ܗܘܐ ܠܝ مشروع ܩܕ ܐܝܐ ܥܒܕܢ مؤسسة ܓܘܪܬܐ. ܗܘܐ ܓܘܗ ترجمة، ܗܘܐ ܓܘܗ تدريب، تأهيل. ܝܥܢܝ ܠܐ ܗܘܝܐ ܐܚܟܝ ܦܪܣ ܚܙܘܐ. ܐܚܟܝ قناة فضائية. مؤسسة، إذاعة ܗܘܝ ܠܗ، ܟܠ ܡܢܕܝ ܝܥܢܝ ܗܘܝ ܠܗ. ܘܗܘܝ ܠܗ أرشيف ܚܝܠܢܐ ܩܕ ܐܠܗ ܐܢ جيل ܚܕܬܐ ܕܒܐܬܝܐ ܝܠܗ ܒܢܐ ܐܠܗ. ܘܗܘ ܡܢܕܝ ܩܕܡܝܐ ܕܐܢܐ ܥܒܕ ܠܝ ميثاق العمل الإعلامي. ܡܘܝܐ ܠܝ حبيب الصدر ܐܬܐ ܠܗ ܠܐܟܐ، ܩܕ ܝܗܘܐ ܗܘ رئيس شبكة. ܡܘܝܐ ܠܝ جماعة سومرية. ܐܬܐ ܠܗܘܢ ܬܠܬܐ ܝܘܡܢ̈ܐ ܦܝܫ ܠܗܘܢ اجتماعات ܘܫܘܠܐ، ܒܥܝܢ ܗܘܐ ܚܕ ܡܢܕܝ ܥܒܕܢ ܗܘܐ ܩܕ ܐܚܢܝ ܗܘܚ أساس ܕܝܗ. ܩܐ اتفاق ܥܒܕܚ المبادئ أساسية، ܕܐܟܝ تعامل ܥܒܕܚ ܐܚܢܝ إعلاميين، ܡܢ ܐܘܕܠܐ، ܕܐܟܝ ܗܝܪܚ ܐܘܕܠܐ، ܩܕ ܐܚܢܝ ܐܝܟ ܡܠܬ ܠܐ ܗܘܚ ܚܕ جزء مهمش ܦܪܝܫܐ. ܗܘܚ أساس ܕقضية ܓܘ إعلام العراقي. ܪܒܐ ܒܣ. ܗܘܝܬ ܒܣܝܡܐ ܪܒܝ ܠܕܐܝܐ ܡܢܗܪܬܐ. ܣܘܕܢ ܓܘ ܚܩܠܐ ܕܝܘܕܥܐ، إعلام، ܚܫܒܢ ܩܡ ܝܗܒܚ ܠܗ ܗܩܘܬܐ، ܘܝܠܗ ܚܕ كلمة حق ܐܡܪܚ ܠܗ، ܡܩܪܒܚ ܩܘܒܠܛܝܒܘܬܐ ܩܐ ܡܝܩܪܘܬܘܟ ܠܕܐܢܝ إسهامات ܫܘܬܦܝܬܐ ܕܐܝܬ ܗܘܐ ܠܘܟ ܓܘ ܚܩܠܐ ܕܝܘܕܥܐ. ܚܕ ܡܢܝܚܬܐ ܟܪܝܬܐ ܘܒܬܪ ܗܕܟ ܡܫܢܚ ܠܚܩܠܐ ܕܙܕܩܐ ܕܒܪܢܫܐ ܘܦܘܠܚܢܐ ܕܡܝܩܪܘܬܘܟ ܓܘ ܕܐܗܐ ܚܩܠܐ. ܚܙܝܢ̈ܢ ܚܒܝܒ̈ܐ، ܚܕ ܡܢܝܚܬܐ ܟܪܝܬܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܢ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܣܘܕܐ ܕܝܠܢܝܐ، ܟܕ ܥܡܢ ܝܠܗ ܝܘܕܥܝܐ ܡܝܩܪܐ ܪܒܝ ܓܘܪܓ ܡܢܨܘܪ، ܕܐܦ ܗܘܝܐ ܝܠܗ ܡܚܦܛܢܐ ܓܘ ܚܩܠܐ ܕܙܕܩܐ ܕܒܪܢܫܐ ܘܐܦ ܗܘܝܐ ܝܠܗ وزير، ܟܕ ܡܢܗܪܚ ܒܘܬ ܕܐܢܝ ܡܠܘܐ̈ܐ ܒܐܗܐ ܣܗܡܐ ܪܒܝ ܓܘܪܓ. ܓܘ ܚܩܠܐ ܕܙܕܩܐ ܕܒܪܢܫܐ ܗܘܝܐ ܝܬ ܡܝܩܪܘܬܘܟ ܪܫܐ ܕܟܢܘܫܬܐ ܥܝܪܩܝܬܐ ܕܙܕܩܐ ܕܒܪܢܫܐ ܓܘ ܟܢܕܐ. ܘܗܪ ܗܕܟ ܡܠܘܟܐ ܩܕܡܝܐ، المستشار الأول ܓܘ ܡܛܟܣܬܐ ܬܒܝܠܝܬܐ ܕܬܘܬܒܘܬܐ في المنظمة الدولية للهجرة. ܝܗܒܬ ܗܘܐ ܠܢ ܡܝܩܪܘܬܘܟ ܚܕ ܡܢܗܪܬܐ ܒܘܬ ܕܐܢܝ ܬܪܝ ܫܘܬܐܣ̈ܐ، ܘܡܘܕܝ ܗܘܐ ܕܘܪܘܟ ܓܘܝܗܝ ܘܡܘܕܝ ܗܘܐ ܐܢܝ ܥܒܕ̈ܐ ܦܘܠܚܢ̈ܐ ܕܦܝܫܐ ܝܢܐ ܡܘܩܪܒܐ. جمعية حقوق الإنسان، ܝܥܢܝ ܙܕܩܐ ܐܢܫܝܐ ܓܘ ܟܢܕܐ، ܫܘܬܐܣܬܐ ܝܠܗ ܫܢܬܐ 1994. ܗܝ ܥܕܢܐ ܐܚܢܝ ܝܘܚ ܗܘܐ ܟܠܢ ܐܚܢܝ معارضة. معارضة نظام، ܝܥܢܝ نظام ܓܘ ܒܓܕܕ، ܓܘ ܫܘܠܛܢܐ ܓܘ ܒܓܕܕ. ܐܝܬ ܗܘܐ ܠܢ ܪܒܐ، ܝܥܢܝ، نشاطات، ܥܒܕ ܠܢ ܪܒܐ ܫܘܠܢ̈ܐ، ܥܒܕ ܠܢ ܬܡܐ، ܥܒܕ ܠܢ مهرجان ܓܘܪܐ، محاكمة صدام. ܡܝܬܚ ܗܘܐ ܐܢܫ̈ܐ ܪܒܐ ܡܢ ܕܐܢܝ، ܝܥܢܝ، مهتمين ܓܘ موضوع حقوق الإنسان، ܝܥܢܝ ܟܢܕܐ، ܝܥܢܝ ܕܘܟܬ̈ܐ ܐܚܪ̈ܢܐ، ܝܥܢܝ عراقيين، ܡܝܬܚ ܗܘܐ ܠܗܘܢ محاضرات ܘܫܘܠܐ ܩܕ ܡܕܥܚ ܗܘܐ ܡܘ ܒܪܝܐ ܝܠܗ ܓܘ عراق. ܐܚܢܝ ܒܥܝܚ ܗܘܐ، ܐܝܬ ܗܘܐ ܠܢ علاقة ܓܘ برلمان، ܐܝܬ ܗܘܐ ܠܢ علاقة ܓܘ حكومة الكندية. ܐܘܐ ܢܘܩܙܐ ܪܒܝ ܦܚܠܬܐ ܒܥܝܢ ܗܘܐ ܒܩܪܢ ܒܘܬ ܕܝܗ، ܝܥܢܝ ܩܕ ܚܙܝܢ̈ܢ ܗܘܝ ܒܝܕܥܝܐ أنه ܒܠܟܐ ܕܚܕ ܒܩܪ ܗܘܐ ܡܘܕܝ ܝܠܗ ܡܥܒܕܢܘܬܐ، تأثير ܕܚܕܟܡܐ ܚܘܦܛ̈ܐ، نشاطات ܘܗܕܐ ܓܘ ܐܬܪܐ ܕܟܢܕܐ ܥܠ ܐܝܟܢܘܬܐ، ܥܠ وضع ܓܘ عراق، بجانب المعارضة ܝܥܢܝ. فܡܘܢܗܪܘܟ ܒܘܬ ܕܝܗ أنه ܝܗܘܐ توعية ܝܥܢܝ ܚܕ ܡܢܗ. ܠܐ ܐܚܟܝ توعية، استمالة ܕܐܟܝ ܬܢܝ ܠܗ الرأي العام ܝܥܢܝ. ܐܬܢ ܓܪܓ ܡܝܬ، ܝܥܢܝ ܗܝܡܢܘܬܐ ܫܘܠܛܢܐ ܩܕ ܐܝܬܢ ܗܕܟܐ ܡܢܕܝ ܓܘ عراق، ܡܚܙܬ ܠܗܘܢ، ܝܗܒܬ ܠܗܘܢ proof ܐܬܢ ܐܝܬܢ ܗܕܟܐ ܡܢܕܝ ܒܪܝܐ ܝܠܗ ܓܘ عراق. ܝܥܢܝ ܗܠ، ܝܥܢܝ ܗܕܟܐ ܗܘܝܐ ܝܠܗ ܓܘ أنفال، ܗܕܟܐ ܗܘܝܐ ܝܠܗ ܩܐ ܣܘܪ̈ܝܐ ܕܝܢ، ܗܕܟܐ ܗܘܝܐ ܝܠܗ ܥܘܡܪ̈ܢܐ ܕܝܢ ܒܬܠܚܐ ܝܢܐ، ܫܡܢ̈ܐ ܝܗܒܬ ܠܗܘܢ، ܡܝܬ ܠܗܘܢ وثائق ܕܡܘ ܗܘܝܐ ܝܠܗ، ܡܘ ܒܪܝܐ ܝܠܗ ܬܡܐ. ܐܢܐ ܡܢܕܝܢ̈ܐ ܝܗܘܐ ܪܒܐ ܐܢܢܩܝܐ ܩܕ ܡܚܙܬ ܩܐ تظاهرات ܩܡ ܬܪܥܐ ܕسفارة العراقية ܓܘ ܕܐܢܝ ܕܘܟܬ̈ܐ، ܩܕ ܐܘܐ نظام ܠܐ ܝܠܗ ܗܘ نظام ܕܐܚܢܝ ܒܥܝܚ ܠܗ. 1 ܡܠܝܘܢܐ ܥܝܪܩܝ̈ܐ ܐܝܬܢ ܡܢ ܟܠ ܓܒܢ̈ܐ، ܝܥܢܝ ܬܢܚ ܟܘܪܕܝܐ ܘܥܪܒܝܐ ܘܣܘܪܝܐ ܕܝܢ ܘܐܝܐ، ܩܕ ܝܢܐ ܦܝܫܐ ܒܥܪܩܐ ܡܢ ܬܡܐ، ܝܢ ܦܝܫܐ ܝܢܐ ܩܛܝܠܐ، ܝܢ ܦܝܫܐ ܝܢܐ ܓܘ ܕܘܣܩ̈ܐ، ܓܘ ܐܝܐ ܗܘܝܐ، ܩܕ ܡܕܥܚ ܗܘܐ ܩܕ ܐܢܫ̈ܐ ܗܘܝ ܡܢܢ support ܥܒܕܝ ܡܢܢ، ܝܥܢܝ، ܐܢܐ ܐܬܪ̈ܘܬܐ. ܣܒܒ ܐܢ ܠܐ ܐܘܐ، ܝܥܢܝ، ܫܘܠܛܢܐ ܠܐ ܢܦܠ ܗܘܐ ܓܘ عراق، ܝܥܢܝ. ܗܠܒܬ ܓܘ، ܝܥܢܝ، ܬܡܐ ܠܐ ܝܗܘܐ ܐܚܟܝ جمعية حقوق الإنسان، ܥܒܕ ܠܢ ܐܚܢܝ ܚܕ coordination committee، لجنة التنسيق، ܐܝܬܢܝ ܗܘܐ ܠܗ بين الفعاليات العراقية. ܐܝܢ ܝܗܘܐ ܪܒܐ active، ܪܒܐ ܫܘܠܐ ܨܦܝܝ ܥܒܕ ܠܗ، ܟܠ ܐܢܝ ܓܘܪ̈ܢܐ معارضة، ܡܢ أحمد الچلبي، ܡܢ إبراهيم الجعفري، ܡܢ سامي العسكري، ܡܢ ܡܢܝ ܬܢܘܚ، ܝܥܢܝ، ܡܢ ܐܢܝ ܐܢܫ̈ܐ ܓܘܪ̈ܢܐ ܟܠ ܡܘܝܓ ܐܚܢܝ ܘܟܠ ܗܡܙܡܐ ܝܢܐ. ܐܚܪܢܐ ܗܝܓܗ ܐܢܫ̈ܐ ܣܢܝܩܐ ܝܗܘܘ ܩܕ ܐܬܝ ܓܘܪ̈ܢܐ ܕمعارضة، ܕܓܒ̈ܐ ܘܫܘܬܐܣ̈ܐ ܐܬܝ ܗܡܙܡܝ ܩܕ ܝܕܥܝ ܡܘ ܗܘܝܐ ܝܠܗ ܓܘ ܐܬܪܐ. ܘܗܪ ܗܕܟܐ ܐܢܝ ܫܒܩܚ ܗܘܐ ܚܙܝ ܗܘܐ أعضاء ܕبرلمان ܓܘ كندا ܩܕ ܒܘܫ تأثير ܗܘܝ ܠܗܘܢ ܠܐܝܐ. ܘܐܢܐ ܒܣܒܒ ܝܢ ܗܘܐ ܓܘ ܕܐܝܐ، ܐܚܢܢ ܫܘܪܟܢ ܐܢܐ ܓܘ ܟܠ مؤتمرات ܬܢܚ، ܒܠܟܐ ܠܐ ܟܠ ܝܢܐ ܚܕܟܡܐ ܡܢ معارضة العراقية، ܝܢ ܗܘܐ ضمن الوفد المسيحي ܓܘ مؤتمر نيويورك، ܓܘ مؤتمر لندن ܝܢ ܗܘܐ. ܝܥܢܝ ܦܠܝܚܐ ܝܢ ܐܢܐ مستقل ܐܢܝ ܫܢ̈ܐ ܟܠܗ، ܝܥܢܝ. ܓܘ ܡܛܟܣܬܐ ܬܒܝܠܝܬܐ ܕܬܘܬܒܘܬܐ ܝܘܬ ܗܘܐ ܡܠܘܟܐ ܩܕܡܝܐ. ܕܘܙ. المستشار الأول في المنظمة الدولية للهجرة. ܝܥܢܝ ܐܝܟ ܫܘܦܐ، ܐܝܟ ܕܪܓܐ، ܐܝܟ منصب، ܣܢܝܩܐ ܚܕ ܡܢܗܪܬܐ، ܚܕ توضيح، ܘܐܦ ܦܘܠܚܢܐ ܥܒܕܐ ܡܐ ܝܗܘܐ. ܕܘܙܘܬܐ ܫܘ، ܝܥܢܝ، انتخابات، ܝܥܢܝ انتخابات ܗܘܐ ܠܗ ܓܘ، ܐܢ ܩܕܡܝܐ ܒܬܪ صدام ܓܘ ܫܢܬܐ 2005. انتخابات ܓܘ عراق. ܗܐ، انتخابات عراقية. أول انتخابات عراقية. ܒܬܪ ܡܘܬܒܐ ܕܚܘܟܡܐ، مجلس الحكم. ܝܗܘܐ انتخابات، إشراف على انتخابات الخارج. ܫܩܝܠܐ ܠܗ منظمة دولية للهجرة. ܐܝܐ ܡܛܟܣܬܐ. ܐܚܪܢܐ ܥܒܕ ܠܗ فريق، ܐܢܐ ܝܢ ܗܘܐ مستشار الأول ܡܢܗ. ܐܙܠܢ ܗܘܐ ܠندوات ܥܒܕܢ ܗܘܐ ܓܘ ܡܕܝܢܬܐ ܕكندا، ܡܢ فريق ܐܢ ܐܚܪ̈ܢܐ ܕܝܗܘܐ، ܝܥܢܝ ܐܢܓܠܣܢܝܐ ܝܗܘܐ، ܟܢܕܝܐ ܝܗܘܐ، ܬܢܚ ܐܡܪܝܟܝܐ ܝܗܘܐ، ܡܢܢ ܝܗܘܐ. ܩܕ ܐܢܐ ܝܢ ܗܘܐ، ܝܥܢܝ، between، ܝܥܢܝ، بين ܕܐܢܝ وبين، ܝܥܢܝ، ممثل عراقيين ܝܢ ܗܘܐ ܒܘܫ ܪܒܐ ܐܢܐ. ܩܐ ܒܕܐܝ انتخابات ܗܠ ܥܒܕ ܠܢ، ܝܥܢܝ، انتخابات ܗܘܐ ܠܗ ܓܘ كندا بشكل ناجح. ܚܫ ܠܢ تقرير ܝܗܒ ܠܢ ܩܐ وزارة الخارجية، ܚܫ ܠܢ ܝܗܒ ܠܢ تقرير ܩܐ سفارة العراقية ܥܕܢܐ ܕܓܢܗ ܩܕ انتخابات ܗܘܐ ܠܗ ܦܪܩ ܠܗ. ܐܝܐ. ܐܝܢܐ ܐܚܢܝ ܥܒܝܕܐ ܠܢ ܐܚܪܢܐ ܡܢ ܐܝܐ منظمة، ܓܘ ܕܘܟܬܐ مستقل، ܕܘܟܬܐ ܐܢܫ̈ܐ ܐܬܐ ܠܗܘܢ ܒܪܬܘܬܐ ܕܓܢܝܗܝ، باستقلالية، ܝܥܢܝ صوت ܕܓܢܝܗܝ ܝܗܒ ܠܗܘܢ. ܪܒܐ ܨܦܝܝ. ܪܒܝ ܓܘܪܓ، ܟܕ ܐܡܪܘܟ، ܝܥܢܝ، ܚܕ ܡܢ ܫܘܠܢ̈ܐ ܕܐܝܐ ܡܛܟܣܬܐ ܝܗܘܐ ܚܝܪܘܬܐ، إشراف، ܠܓܘܒܝܐ ܕܒܕܪ، ܕܒܪܝܐ، ܕخارج. ܐܬܐ ܠܗ ܠܒܠܝ ܚܕ ܫܘܐܠܐ ܠܐܟܐ، ܒܥܝܢ ܡܢ ܡܝܩܪܘܬܘܟ تقييم ܕܝܘܟ ܐܝܟ ܝܘܕܥܝܐ، ܐܝܟ ܡܚܦܛܢܐ مدني ܘܐܝܟ سياسي، ܡܨܢ ܐܡܪܢ. ܓܘ ܓܘܒܝܐ ܐܚܪܝܐ ܕܗܘܐ ܠܗܘܢ ܓܘ عراق، ܒܝܪܚܐ ܕܬܫܪܝܢ 2021، ܘܟܝܠܘܬܐ ܕܓܘܒܝܐ، مفوضية الانتخابات، ܡܢ ܦܘܣܩܢ̈ܐ، قرارات ܩܡ ܫܩܠܐ ܠܗܘܢ، ܠܐ ܗܘܐ ܓܘܒܝܐ ܒܪܝܐ. ܕعراقيين ܓܘ خارج ܠܐ ܗܘܐ ܓܘܒܝܐ. ܐܗܐ ܦܘܣܩܢܐ، ܘܗܠܒܬ ܘܟܝܠܘܬܐ ܡܘܚܙܐ ܠܗ أسباب ܕܝܗ، ܝܥܢܝ ܡܘܚܙܐ ܠܗ أسباب ܒܐܡܪܐ ܝܗܘܐ ܝܢܐ أسباب موضوعية ومنطقية ܐܝܟ ܕܐܡܪܚ. تقييم ܕܝܘܟ ܠܕܐܗܐ ܦܘܣܩܢܐ ܝܗܘܐ ܡܪܝܡܢܐ ܝܢ ܡܣܝܡܢܐ؟ ܝܗܘܐ إيجابي أم سلبي ܩܐ ܥܡܐ ܥܝܪܩܝܐ ܓܘܢܐܝܬ ܘܩܐ ܥܡܢ ܐܚܢܢ ܐܝܟ ܟܠܕܝ̈ܐ ܣܘܪ̈ܝܝܐ ܐܬܘܪ̈ܝܐ ܓܘ ܕܐܢܝ ܓܘܒܝ̈ܐ ܐܚܪ̈ܝܐ؟ ܕܘܙܘܬܐ ܐܚܢܝ ܐܝܟ، ܝܥܢܝ أصلاً ܥܝܪܩܢܝ̈ܐ ܝܢܐ ܒܚܝܐ ܝܘܚ ܒܕܪ، ܝܥܢܝ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܝܥܢܝ ܓܪܓ ܝܗܘܐ ܠܢ ܗܩܘܬܐ ܩܕ ܐܚܢܝ ܗܘܝ ܗܘܐ ܠܢ. ܘܐܘܐ ܝܠܗ ܚܕ ܙܕܩܐ فعلاً. ܝܥܢܝ ܝܗܘܐ ܗܩܘܬܢ ܐܚܢܝ، ܩܡܘ ܐܚܢܝ ܗܩܘܬܢ ܐܝܐ ܥܒܕܝ ܠܗ. ܐܝܢܐ ܐܚܪܢܐ ܐܢܝ، ܕܐܟܝ ܬܢܝ، ܐܝܬ ܗܘܐ ܠܗܘܢ ظروف، ܐܝܬ ܗܘܐ ܠܗܘܢ تبريرات ܕܓܢܝܗܝ ܩܕ ܐܘ ܡܢܕܝ ܠܐ ܥܒܕ ܠܗܘܢ. ܐܝܢܐ ܐܢܐ ܒܚܫܒܢ ܐܢܝ انتخابات ܐܚܪ̈ܝܐ ܝܗܘܐ ܒܘܫ، ܝܥܢܝ نزيه ܡܢ انتخابات ܕܟܠ ܕܘܪ ܕܐܢ ܕܘܝܪ̈ܐ ܝܢܐ ܝܥܢܝ. ܐܝܢܐ ܗܕܝܐ ܗܠ ܗܕܝܐ ܠܐ ܝܠܗ مسألة ܦܪܩܬܐ. ܣܒܒ ܐܚܢܝ ܓܘ عراق ܗܠ ܗܝܓܗ قرار ܠܐ ܗܘܐ مستقل، قرار عراقي. ܐܢ ܗܘܐ ܚܕܟܡܐ تدخلات إقليمية ودولية ܓܘ وضع العراق، وضع العراق ܠܐ ܨܦܐ. ܗܠ ܗܕܝܐ إعلان نتائج نهائية ܠܐ ܝܢܐ ܥܒܝܕܐ. ܝܗܒܐ ܝܢܐ ܦܠܛܐ، ܐܝܢܐ ܕܐܟܝ ܟܠ ܓܘܒܝ̈ܐ ܕܗܘܝܐ ܝܢܐ ܓܘ ܐܬܪܐ ܒܬܪ 2003 ܫܩܝܠܐ ܝܢܐ ܚܕ ܡܬܚܐ ܕܝܪ̈ܚܐ ܗܠ ܫܪܪܝ ܗܘܘ ܠܗܘܢ ܦܠܛܐ نهائية. ܘܗܠ ܗܕܝܐ ܫܘܪܝܐ ܝܢܐ ܫܚܠܘܦܐ ܡܢܕܝܢ̈ܐ. ܐܚܪܢܐ ܫܪܘܝܐ ܝܢܐ ܫܚܠܘܦܐ، ܡܪ ܐܝܐ ܣܒܒ، ܬܢܝܬܐ ܝܠܗ ܕܦܪܫܬܐ ܘܡܢܝܬܐ. ܐܚܪܢܐ ܠܦܘܬ ܚܕܟܡܐ ܐܡܪܝ ܕܪܩܘܒܠܝܬܐ، ܝܥܢܝ طعون ܕܗܘܐ ܗܘܐ ܠܗܘܢ. ܪܒܐ ܕܘܙ ܝܠܗ. Yeah. ܐܢܐ ܒܚܫܒܢ ܝܗܘܐ، ܝܥܢܝ، انتخابات حسب قراءاتي، ܝܥܢܝ، ܕܐܟܝ ܬܢܝ ܐܢܐ ومتابعاتي، ܩܕ ܝܗܘܐ انتخابات، ܝܥܢܝ، إلى حد ما نزيهة، ܝܥܢܝ. ܒܐܡܪܐ ܝܢܐ ܐܚܪܢܐ المراقبين بضمنهم ܐܦ ܡܛܟܣܐ ܕܐܡܘ̈ܬܐ ܡܚܝܕ̈ܐ، ܐܦ ܚܘܝܕܐ ܝܘܪܘܦܢܝܐ، ܐܝ ܐܡܪܝ ܠܗ ܒܘܫ ܨܦܝܬܐ ܘܬܡܡܬܐ ܒܠܫܢܐ، ܝܥܢܝ ܒܠܫܢܐ ܥܪܒܝܐ ܐܡܪܚ أكثر نزاهة وشفافية. ܕܘܙ، ܕܘܙ، ܕܘܙ. ܘܕܐܟܝ، ܝܥܢܝ، ܠܦܘܬ ܕܐܢܝ ܦܠܛ̈ܐ ܪܒܝ ܓܘܪܓ، ܐܦܢ ܫܠܐ ܝܢܐ ܚܘܬܡܝ̈ܐ نهائية، ܐܝܢܐ ܝܗܒܐ ܝܢܐ ܚܕ ܨܘܪܬܐ ܠܕܐܢܝ ܟܘܬܠ̈ܐ ܒܘܫ ܫܩܝܠܐ ܝܢܐ، ܒܘܫ ܦܘܐ ܠܗܘܢ ܕܘܪܐ. ܕܐܟܝ ܒܚܙܝܐ ܝܘܬ ܠܐܝ ܥܡܠܝܬܐ ܣܝܣܝܬܐ، ܗܘܝܐ ܚܕܟܡܐ ܒܨܦܝܝ ܡܨܚ ܫܬܐܣܚ ܚܕ ܚܘܟܡܐ ܐܬܪܝܐ ܩܕ ܒܘܫ ܦܠܚ ܩܐ ܕܐܘܐ ܐܬܪܐ، ܡܫܪܐ ܫܩܠܐ ܦܣܘܥܝܬ̈ܐ ܛܒ̈ܐ ܩܐ ܛܘܪܢܬܐ ܕܚܝܘܬܐ ܕܐܘܐ ܐܬܪܐ ܒܪܥܝܢܘܟ؟ ܐܝܢܐ ܐܢܐ ܒܚܫܒܢ ܓܘ ܚܫܒܬܐ ܕܝܝ ܩܕ ܝܗܘܐ ܚܕ ܡܢܕܝ ܨܦܝܝ ܩܕ ܠܐ ܐܢ ܐܢܫ̈ܐ ܕܩܕܡܬܐ ܝܗܘܐ، ܐܢ ܓܒ̈ܐ ܕܩܕܡܬܐ ܝܗܘܐ، ܐܢܝ ܡܢܕܪܫ ܫܩܠ ܠܗܘܢ ܟܠ ܡܢܕܝ. ܐܝܬ ܗܘܐ ܚܕ ܫܘܚܠܦܐ، ܐܝܬ ܗܘܐ ܚܕ ܫܘܚܠܦܐ، ܐܢܫ̈ܐ مستقلين ܫܩܠ ܠܗܘܢ، ܐܢܫ̈ܐ انتفاضة تشرين، ܐܢ حركة تشرين، ܫܩܠ ܠܗܘܢ أصوات، ܘܐܝ ܪܒܐ ܨܦܝܝ ܝܠܗ ܣܒܒ ܐܚܢܝ ܒܥܝܚ ܐܢܫ̈ܐ وطنيين ܦܠܚܝ ܩܐ ܐܬܪܐ ܕܝܢ. ܘܝܗܒܠܬܐ ܕܦܪܣܬ ܩܐ ܚܕܟܡܐ ܦܪ̈ܨܘܦܐ ܚܕܬ̈ܐ ܩܕ ܡܚܙܝ ܡܘܕܝ ܡܨܝ ܥܒܕܝ. ܕܘܙ، ܝܥܢܝ، ܣܒܒ ܐܚܢܝ ܗܠ ܐܝܡܢ ܐܚܢܝ ܦܘܚ ܐܘܐ ܐܬܪܐ ܬܢܝ ܠܢ ܡܘ ܥܒܕܚ ܘܐܬܪܐ ܐܚܪܢܐ ܡܘ ܥܒܕܚ. ܐܚܢܝ ܐܝܬ ܠܢ قرار مستقل ܕܓܢܢ ܓܪܓ ܗܘܝ ܠܢ. ܗܠ ܐܝܓܗ ܕܠܐ ܗܘܝ ܠܢ قرار مستقل، ܐܚܢܝ ܗܕܟܐ ܦܘܚ. ܐܚܢܝ ܓܪܓ ܗܘ ܡܢܕܝ ܩܕܡܝܐ ܗܘܚ وطنيين، ܝܥܢܝ. ܩܕܡ ܟܠ ܡܢܕܝ ܐܚܪܢܐ ܗܘܚ وطنيين ܐܚܢܝ. ܬܚܡܢܚ ܒܘܬ ܐܢܫ̈ܐ ܕܐܬܪܐ ܕܝܢ، ܝܥܢܝ. ܐܘ ܐܬܪܐ ܕܟܠܢ ܝܠܗ. ܐܬܪܐ ܩܕ ܠܐ ܓܪܓ ܕܪܐ ܦܘܪܫܢܝܐ ܒܝܢ ܗܝܟ ܚܕ. ܐܢܝ ܓܘܪ̈ܐ ܘܐܢܝ ܙܥܘܪ̈ܐ ܘܠܝܬܢ أقليات ܘܠܝܬܢ، ܝܥܢܝ، ܐܢܝ مصطلحات ܠܐ ܝܢܐ ܐܬܪܝܘܬܐ، على أساس المواطنة. بالضبط. ܗܘܝ ܠܗ هوية وطنية، ܗܘܝ ܠܗ استقلالية، ܐܘ ܐܬܪܐ، ܝܥܢܝ ܟܡܐ ܫܢ̈ܐ ܗܕܟܐ ܝܠܗ ܗܘ، ܝܥܢܝ ܐܬܪܐ ܕܝܢ. ܪܒܝ ܐܚܪܢܐ، ܝܥܢܝ ܐܦ ܫܘܢܝܐ ܝܢ ܫܚܠܦܬܐ، انتقال، تحول ܡܢ ܥܣܪ̈ܝܐ ܕܫܢ̈ܐ ܡܢ ܚܕ ܛܟܣܐ ܕܝܟܬܬܘܪܝܐ، ܐܡܪܚ ܓܘܢܝܐ شمولي، ܩܐ ܚܕ ܛܟܣܐ ܕܝܡܘܩܪܛܝܐ ܕܗܘܐ ܓܘܗ ܚܐܪܘܬܐ ܕܪܥܝܢܐ ܘܚܐܪܘܬܐ ܕܚܝܘܬܐ. ܣܢܝܩܐ ܝܠܗ ܠܚܕ ܡܫܩܠܐ، ܚܕ مرحلة، ܪܒܐ ܡܢܕܝܢ̈ܐ ܓܪܓ ܦܝܫܝ ܫܘܚܠܦܐ. ܝܠܗ، ܐܝܢܐ مرحلة ܪܒܐ ܪܚܠܐ. ܪܚܠܐ ܐܚܪܢܐ ܐܦ ܐܝܐ ܝܥܢܝ ܣܒܒ ܐܚܢܝ ܐܚܘܐ، ܝܥܢܝ عراقيين ܐܚܘܐ مهيئين ܩܐ ܡܢܕܝ ܒܘܫ ܨܦܝܝ ܡܢ ܕܐܘܐ. ܝܥܢܝ ܐܢܫ̈ܐ ܩܕ ܚܕܝ ܠܗܘܢ ܐܝܓܗ ܨܕܡ ܚܫ ܠܗ، ܚܫܒ ܠܗܘܢ ܩܕ ܟܠ ܡܢܕܝ ܒܗܘܐ ܪܒܐ ܨܦܝܝ ܩܬܝܗܝ. ܐܝܢܐ ܕܘܙܘܬܐ ܠܐ ܕܝܗ ܠܐ ܝܠܗ ܗܕܟܐ. ܠܐ ܐܚܟܝ ܐܢܐ ܗܡܙܡܢ تدخلات خارجية ܕܐܟܝ ܬܢܝ، وضع ܕܐܢܫ̈ܐ. ܐܦ ܡܠܘܐܐ ܕܐܡܪܚ ܬܫܡܫܝܬ̈ܐ ܓܘܢܝ̈ܐ، خدمات عامة، ܗܪ ܗܕܟ ܒܥܝܐ ܠܗ ܪܒܐ ܫܘܠܐ. ܝܥܢܝ ܐܘܐ فساد، ܐܝܐ محاصصة. ܪܒܐ ܕܘܙ. ܩܛܠ ܠܗ عراق، ܝܥܢܝ. ܕܘܙܘܬܐ ܐܚܢܝ ܠܐ ܒܥܝܚ ܗܘܚ ܐܝܟ ܪܒܐ ܡܘܡܪܝ ܠܗ ܩܐ ܐܬܪܐ ܘܩܐ ܥܡܐ، ܩܐ شعب. ܓܘ لبنان ܗܘܝ ܠܢ ܐܝܐ محاصصة طائفية ܘܠܐ ܡܕܥ ܡܘܕܝ. ܗܠ ܐܝܡܢ ܗܘܝܐ ܗܕܟܐ، ܝܥܢܝ؟ ܐܚܢܝ على أساس المواطنة ܐܬܢ ܐܝܬܠܘܟ إمكانيات ܬܐ ܐܬܢ مواطن خدمة وطن ܕܝܘܟ ܘܦܪܩ ܠܗ ܚܫ ܠܗ، ܠܐ ܒܥܝ ܠܗ ܩܕ ܐܚܢܝ ܦܠܚ ܠܗ. ܐܢ ܩܐ ܚܕܟܐ ܘܐܢ نسبة ܕܝܗ ܓܘ ܐܬܪܐ ܝܢܐ ܚܕܟܐ ܓܪܓ ܫܩܠܝ ܚܕܟܐ. ܗܠ ܐܝܟܡܢ ܡܛܚ ܐܚܢܝ ܒܐ ܐܚܢܝ ܩܕ ܝܗܘܐ ܐܝܟ أصل ܕعراق ܕܐܟܝ ܬܢܝ. ܒܐ ܐܚܢܝ ܐܝܟܐ ܡܛܝ ܠܢ ܗܕܝܐ؟ ܐܢ ܐܚܢܝ ܠܐ ܚܫܒܢܚ، ܐܢ ܐܚܢܝ ܚܫܒܘܢܢ ܝܢܐ أقلية ܒܠܐ ܝܗܒܝ ܠܢ ܗܝܟ ܡܢܕܝ. ܐܝܢܐ ܐܚܢܝ ܐܝܟ أصل ܕعراق، ܐܚܢܝ ܐܝܟ ܗܘ ܐܢܫ̈ܐ ܠܐ ܒܘܫ مخلصين، ܒܘܫ ܒܥܝ ܩܐ ܐܬܪܐ ܕܓܢܗ ܐܝܟ ܐܚܢܝ، ܕܘܙܘܬܐ ܝܥܢܝ. ܪܒܐ ܕܘܙ، ܪܒܐ ܕܘܙ ܝܬ. ܘܐܝܐ، ܐܢܐ ܪ̈ܓܫܐ، ܐܢܐ مشاعر ܗܕܝܐ ܕܡܚܙܘܝܐ ܝܘܬ ܪܒܝ، ܗܠܒܬ ܝܠܗ ܡܢ ܛܢܢܐ، ܡܢ غيرة، ܡܢ ܡܚܒܬܐ ܩܐ ܕܐܘܐ ܐܬܪܐ ܘܩܐ ܕܐܘܐ ܥܡܐ، ܘܐܚܢܢ ܟܠܢ ܝܘܚ ܗܕܟ ܘܣܒܪܢ دائما أملنا إنه ܒܗܘܐ ܚܕ ܡܢܕܝ ܛܒܐ، ܝܥܢܝ ܗܪ ܦܝܫܚ ܐܝܟ ܕܐܡܪܝ متفائلين ܒܚܝܠܐ ܕܐܠܗܐ. ܪܒܝ ܡܝܩܪܐ ܓܘܪܓ ܡܢܨܘܪ، ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܐܝܟ ܕܡܘܢܗܪܝ ܒܫܘܪܝܐ، ܫܩܝܠܐ ܕܡܫܬܐܠܢܘܬܐ ܕܘܙܝܪܐ ܡܢ 2006 ܗܠ 2010، ܓܘ ܟܒܝܢܐ ܕܚܡܫܐ ܝܗܘܐ ܚܫܒܢ ܕܐܩܠܝܡܐ، ܒܪܫܢܘܬܐ ܕܡܝܩܪܐ ܢܝܫܝܪܒܢ ܒܪܙܢܝ. ܝܗܘܐ ܕܪܓܐ ܘܙܝܪܐ ܕܐܩܠܝܡܐ ܠܨܒܘܬܐ ܕܟܢܘܫܝܐ ܡܕܝܢܝܐ، وزير الإقليم لشؤون المجتمع المدني. ܫܩܠܬܘܟ ܐܗܐ ܡܫܬܐܠܢܘܬܐ ܝܗܘܐ على أساس ܕܙܕܩ̈ܐ ܕܓܘܒܝܐ، ܝܥܢܝ استحقاق انتخابي، ܝܢ على أساس ܡܡܬܠܬܐ ܕܟܘܝܢ̈ܐ، تمثيل مكونات، ܝܢ ܝܗܘܐ ܐܦ على أساس ܕܡܨܝܬܐ وكفاءة وخبرة ܘܝܥܢܝ ܢܣܝܘܢܐ ܘܦܘܠܚܢܐ ܓܘ ܕܐܢܝ ܚܩܠ̈ܐ؟ ܐܢܐ ܒܚܫܒܢ ܗܘ ܡܢܕܝ، ܝܥܢܝ ܒܠܟܐ ܕܐܢ ܡܢܕܝܢ̈ܐ ܐܚܪ̈ܢܐ ܕܐܝܬ ܗܘܐ ܓܘ ܦܪܫܬܐ ܕܝܝ ܩܕ ܗܘܢ ܐܢܐ ܘܙܝܪܐ، ܐܝܢܐ ܒܘܫ ܪܒܐ ܝܗܘܐ ܡܨܝܬܐ ܕܝܝ، ܝܥܢܝ. ܣܒܒ ܐܢܐ ܗܘܝܢ ܘܕܝܐ، ܝܥܢܝ، ܓܘ، ܩܐ ܩܘܪ̈ܕܝܐ ܘܩܐ ܐܚܪ̈ܢܐ، ܩܕ ܐܢܝ ܝܢܐ ܓܘ ܛܘܪܐ ܚܕ ܚܕ ܫܢ̈ܐ، ܓܘ إعلام ܝܢܐ ܘܐܝܢ ܘܬܝܕܝ ܥܒܕ ܠܝ ܥܫܬܪ ܘܝܕܥܝ ܗܘܐ ܠܝ، ܝܥܢܝ، ܚܕ ܐܢܫܐ وطني ܘܐܝܐ ܡܢܕܝܢ̈ܐ. ܐܝܓܗ ܛܠܒ ܠܗܘܢ ܐܢܐ ܗܘܢ وزير، ܕܘܙܘܬܐ، ܝܥܢܝ، ܚܫ ܠܝ ܗܘܐ ܠܝ وزير. ܗܘ ܡܢܕܝ ܐܢܐ ܒܚܫܒܢ ܪܒܐ ܐܢܢܩܝܐ ܝܗܘܐ، ܣܒܒ ܐܚܢܝ ܒܥܝܚ ܗܘܐ ܐܝܟ وزارة مجتمع، ܝܥܢܝ شؤون منظمات مجتمع مدني، ܥܒܕܚ ܗܘܐ ܟܡܐ ܡܢܕܝܢ̈ܐ. ܚܕ ܡܢܝ ܝܠܗ ܕܐܟܝ ܬܢܝ ܠܗ بناء الإنسان. ܝܥܢܝ بناء الإنسان ܐܬܢ ܐܘܐ ܐܢܫܐ ܕܐܟܝ ܥܒܕܬ ܠܗ ܩܕ ܝܕܥ ܡܘ ܝܢܐ حقوق ܘܡܘ ܝܢܐ واجبات، ܣܒܒ حقوق واجبات ܝܢܐ ܚܕ ܡܢܕܝ متلازم. ܐܝܐ ܚܕ. ܕܬܪܝ، ܠܐ ܝܠܗ حكومة ܟܠ ܕܘܟܬܐ، ܠܐ ܝܠܗ ܗܡܫܐ حكومة ܟܐ ܡܨܝ ܥܒܕܐ ܟܠ ܡܢܕܝ. ܩܕ ܐܝܬܢ منظمات ܟܐ ܡܨܝ ܐܙܠܝ ܠܕܘܟܘܬ̈ܐ ܐܚܪ̈ܢܐ ܩܕ حكومة ܠܐ ܡܛܝܐ ܐܠܝܗܝ، ܐܢܝ ܥܒܕܝ ܡܢܕܝܢ̈ܐ. ܗܘ ܡܢܕܝ ܩܕܡܝܐ ܐܢܐ ܥܒܕ ܠܝ ܕܘܙܘܬܐ ܩܕ ܠܝܬ ܗܘܐ ܓܘ تاريخ، ܓܘ تشعيط ܕإقليم، ܝܥܢܝ، ܝܗܘܐ ܩܕ ܐܢܐ ܓܡܥ ܠܝ منظمات مجتمع مدني ܓܘ ܟܠܗ، ܝܥܢܝ، ܡܕܝܢܬܐ ܕكردستان، ܝܥܢܝ، إقليم كردستان، ܝܥܢܝ سليمانية ودهوك وأربيل ومن حلبجة ومن ܕܝܟܐ وميكا، ܘܐܬܐ ܠܗܘܢ ܟܠܗ ܐܢܝ، ܐܬܐ ܠܗܘܢ ܓܘ مؤتمر ܩܕ ܡܝܩܪܐ ܢܝܫܝܪܒܢ ܝܗܘܐ ܓܘ ܕܗܘ مؤتمر، ܐܠܩܐ كلمة ܥܒܕ ܠܗ ܫܘܪ. ܐܝ ܓܗܐ ܩܕܡܝܬܐ ܝܗܘܐ ܩܕ حتى ܒܝܕܥܝܐ ܝܗܘܐ ܐܘܕܠܐ، ܗܝܓܗ social media ܓܘ ܕܗܝ ܐܘܪܚܐ ܚܝܠܢܬܐ ܠܝܬ ܗܘܐ ܗܠܐ. ܓܗܐ ܩܕܡܝܬܐ ܐܢܝ منظمات سليمانية ودهوك ܘܐܝܐ ܝܬܝܒܐ ܘܡܘܕܠܐ ܚܕ ܠܘܡܕܐ ܓܘܢܝܐ، مؤتمر عام، ܡܘܕܝ ܫܢܬܐ ܝܗܘܐ ܪܒܝ؟ مؤتمر ܝܗܘܐ 2006 ܒܚܫܒܢ. 2006. ܗܐ، 2006 ܥܒܕ ܠܝ ܗܘ مؤتمر ܩܕܡܝܐ. ܓܘ ܐܪܒܝܠ؟ ܓܘ ܐܪܒܝܠ، ܓܘ فندق خانزاد. ܐܬܐ ܠܗ ܡܝܩܪܐ ܢܝܫܝܪܒܢ ܒܪܙܢܝ، ܘܐܬܐ ܠܗܘܢ ܟܡܐ ܕܐܢܝ وزراء. ܘܚܪܬܐ ܐܚܪܢܐ ܗܘܐ ܠܢ علاقات من أمم متحدة، من منظمات دولية، ܕܐܟܝ تدريب ܥܒܕܚ كوادر منظمات المجتمع المدني، ܕܐܟܝ تشجيع ܥܒܕܚ لمنظمات المجتمع المدني ܩܕ ܦܠܚܝ على أسس، ܝܥܢܝ، أسس ܕܘܙ ܚܕܬܐ، بعيدا عن التحزب ܘܐܢܝ ܡܢܕܝܢ̈ܐ. ܣܒܒ أحزاب ܟܠܗ ܐܝܬ ܠܗܘܢ منظمات ܕܓܢܝܗܝ ܦܠܚܝ ܓܢܝܗܝ. ܐܚܟܝ ܐܢܐ ܗܘ ܢܝܫܝ ܩܕܡܝܐ ܝܗܘܐ ܩܕ ܕܐܟܝ ܦܠܚܢ من منظمات مستقلة ܘܕܐܟܝ ܡܨܢ ܗܝܪܢ ܠܗܘܢ ܐܢܝ منظمات. ܩܐ ܗܕܟ ܥܒܕ ܠܢ ܐܚܢܝ ܓܗܐ ܩܕܡܝܬܐ ܗܘܝܐ ܝܗܘܐ على مستوى العراق ܐܘܐ ܡܢܕܝ ܠܐ ܝܠܗ ܗܘܝܐ، ܩܕ ܐܢܐ ܥܒܕ ܠܝ جائزة التمدن. ܫܡܗ جائزة التمدن. ܬܪܝ ܫܢ̈ܐ ܒܬܪ ܐܘܕܠܐ، ܩܕ جائزة ܥܒܕ ܠܢ تخصيص، ܘܙܝܪܘܬܐ ܡܩܪܒܐ ܗܘܐ ܐܝܐ جائزة، ܝܥܢܝ الوزارة؟ وزارة ܡܩܪܒܐ ܗܘܐ ܠܗ، ܐܚܟܝ ܡܘ ܥܒܕ ܠܢ ܐܚܢܝ؟ ܥܒܕ ܠܢ لجنة مستقلة من أكاديميين، أساتذة جامعات ܘܐܝܐ، ܩܕ ܐܢܐ ܐܝܟ وزير ܠܝܬ ܗܘܐ ܠܝ علاقة ܒܝܗ. تقييم ܥܒܕܝ عمل منظمات مجتمع مدني، ܐܡܢ منظمة ܒܘܫ ܪܒܐ ܦܠܝܚܬܐ ܝܠܗ، ܘتقييم ܥܒܕܝ ܠܗܘܢ ܓܘ ܡܬܚܐ ܕܬܠܬܐ ܝܪ̈ܚܐ ܥܒܝܕܐ ܠܗܘܢ تقييم ܐܢܝ، ܘܦܪܝܫ ܠܗܘܢ 10 ܕܐܢܝ منظمات ܒܬܟܪܐ ܝܘܢ ܐܢܐ، ܩܕ ܐܢܝ ܫܩܠ ܠܗܘܢ جائزة التمدن، ܗܝܓܗ ܫܩܠ ܠܗܘܢ ܐܚܪܢܐ ܡܢ 10,000 ܕܘܠܪ̈ܐ ܝܗܘܐ ܩܕܡܝܬܐ ܗܠ ܐܠܬܚ. ܘܗܘ ܒܣܝܡܐ، ܝܥܢܝ، ܟܐܟ ܢܝܫܝܪܒܢ ܐܬܐ ܠܗ ܒܓܢܗ جوائز ܝܗܒܐ ܠܗ، ܩܕ ܬܪܝ ܓܗ̈ܐ ܒܬܪ ܐܘܕܠܐ. ܐܝܐ ܐܝܬ ܗܘܐ ܠܗ ܪܒܐ ܚܝܠܢ. وزراء ܡܢ ܒܓܕܕ ܐܬܐ ܠܗܘܢ. من أمم متحدة ܐܬܐ ܠܗܘܢ، ܝܥܢܝ، ܗܘܙܪ ܣܒܒ ܠܝܬ ܗܘܐ ܗܕܟܐ تجربة ܓܘ عراق ܩܕ ܐܬܢ ܚܕܟܐ أهمية ܝܘܬ ܩܐ منظمات المجتمع المدني ܦܠܚܝ. ܐܚܟܝ ܐܢܐ ܒܥܝܢ ܗܕܝܐ ܐܝܐ، ܝܥܢܝ، ܦܠܚܢ، ܝܥܢܝ، ܗܡܙܡܢ ܐܝܐ مسألة ܩܕ ܝܠܗ، ܐܢܐ ܒܚܫܒܢ ܗܘ ܡܢܕܝ ܐܢܢܩܝܐ ܓܘ ܫܘܠܐ، ܝܥܢܝ، ܫܘܠܐ منظمات مجتمع مدني ܝܠܗ احترام الديمقراطية والنظام الداخلي ܕܓܢܗ. ܣܒܒ ܐܢܐ ܒܚܙܝܐ ܝܘܢ ܒܬܪ ܚܕܟܡܐ ܫܢ̈ܐ، ܗܪ ܐܢܝ ܝܢܐ، ܝܥܢܝ ܗܪ ܐܢܝ ܐܢܫ̈ܐ ܝܢܐ ܡܪܚܘܛܐ ܝܢܐ ܐܢܝ منظمات ܕܝܗ، ܝܥܢܝ ܠܐ ܝܠܗ ܗܘܝܐ ܚܕ انتخابات ديمقراطية. ܚܘܕܬܐ، تجديد، ܕܘܙ، ܫܘܚܠܦܐ. ܐܢܝ ܡܢܕܝܢ̈ܐ. ܐܢܐ ܐܝܐ ܒܥܝܢ، ܐܦ ܐܝܐ ܒܥܝܢ ܡܢܗܪܬ ܒܘܬ ܕܝܗ ܪܒܝ ܓܘܪ ܒܙܘܕܐ. ܝܥܢܝ ܐܢ ܝܗܒܬ ܠܝ ܦܣܣܐ ܚܕ ܡܢܕܝ، ܚܕ ܡܘܕܥܢܘܬܐ، مقدمة. ܓܘ ܟܠ ܐܬܪܐ، ܝܥܢܝ، ܦܝܫܐ ܝܠܗ ܝܕܝܥܬܐ ܫܘܠܛܢܐ ܐܝܬ ܚܕ ܣܕܪܐ، ܚܕ ترتيب ܫܘܠܛܢܐ. ܝܥܢܝ ܫܘܠܛܢܐ ܩܕܡܝܐ ܝܠܗ ܒܝܬ ܓܙܪܕܝܢ، القضاء، ܐܡܪܝ السلطة الأولى. ܫܘܠܛܢܐ ܕܬܪܝ ܝܠܗ ܡܘܬܒܐ ܢܡܘܣܝܐ، المجلس التشريعي، برلمان. ܘܚܘܟܡܐ، السلطة التنفيذية، ܝܠܗ السلطة الثالثة. ܘܐܝܬܢ ܗܝ ܐܡܪܝ إنه ܓܠܝܘܢܘܬܐ ܘܝܘܕܥܐ، الصحافة والإعلام، ܝܠܗ السلطة الرابعة. ܐܝܬ ܚܕ ܬܚܡܢܬܐ ܐܡܪܐ ܐܘܦ ܐܢܝ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ، منظمات المجتمع المدني، ممكن ܗܘܝ بمثابة السلطة الخامسة. ܣܙܓܘܪܐ تتفق ܡܢܝ ܠܕܐܗܐ ܪܥܝܢܐ؟ ܘܡܘܕܝ ܝܠܗ ܣܢܝܩܐ ܐܢܝ ܡܛܟܣܝܬ̈ܐ، ماذا تحتاج ܩܕ فعلا ܗܘܝ ܒܘܫ ܡܥܒܕܢ̈ܐ، ܝܥܢܝ مؤثرة، ܘܡܨܝ ܬܡܡܝ ܐܘܐ دورة السلطة الخامسة؟ ܪܒܐ ܕܘܙ، ܣܒܒ ܐܢܝ ܝܢܐ عامل ضغط ܥܒܕܐ. الحكومات، المؤسسات ܥܒܕܐ ܝܢܐ عامل ضغط ܩܕ تنفيذ ܐܘܕܝ مشاريع ܕܝܗ. مراقب ܝܢܐ ܘضغط ܥܒܕܐ ܝܢܐ ܩܕ ܐܢܝ ܦܠܚܝ ܓܘ ܕܐܝܐ ܐܘܪܚܐ. ܐܢܐ ܗܘ ܡܢܕܝ ܕܥܒܕ ܠܝ ܕܘܙܘܬܐ، ܐܝܓܗ ܐܬܐ ܠܝ ܐܢܐ، منظمات مجتمع مدني ܫܩܠܝ ܗܘܘ راتب مقطوع، ܝܥܢܝ ܫܩܠܝ ܗܘܘ ܙܘܙ̈ܐ ܒܝܪܚܐ ܚܕܟܐ ܡܢ ܚܘܟܡܐ؟ ܡܢ ܚܘܟܡܐ. ܡܢ وزارة ܡܠܝܘܬܐ ܝܥܢܝ؟ ܗܐ، ܗܐ. ܫܩܠܝ ܗܘܘ ܡܢ حكومة ܕܠܐܟܐ، ܚܘܟܡܐ ܕܠܐܟܐ. ܕܪܝܢܬܐ ܝܠܗ ܕܝܠܗ ܣܢܕܬܐ، ܗܝܪܬܐ. ܗܐ، ܐܝܢܐ ܗܝܟ ܚܕ ܠܐ ܒܩܪ ܗܘܐ ܐܠܗ ܡܘ ܥܒܕܐ ܝܬܘܢ ܐܚܬܘܢ ܐܢ ܙܘܙ̈ܐ ܝܥܢܝ. ܩܐ ܗܕܟ ܐܢܐ ܥܒܝܕܐ ܠܝ ܐܘܪܚܐ ܫܘܚܠܦܐ ܠܝ، ܥܒܝܕܐ ܠܝ ܐܝܟ ܓܘ مشاريع. ܐܢܬ ܡܚܙܝ ܠܝ ܡܘ ܒܥܝܬ ܥܒܕܬ، ܟܡܐ ܙܘܙ̈ܐ ܣܢܝܩܐ ܝܘܬ، دراسة ܒܥܒܕܝ ܠܗ، ܐܢ ܙܘܙ̈ܐ ܒܝܗܒܝ ܠܘܟ ܝܠܗ، ܚܪܬܐ ܡܚܙܬ ܐܢܬ ܐܢ ܙܘܙ̈ܐ ܕܐܟܝ ܚܘܪܓܝܬ. ܝܥܢܝ ܐܝܐ ܝܗܘܐ نوع من الشفافية ܩܕ ܝܥܢܝ منظمات ܓܪܓ ܝܠܦܝ ܓܘ ܕܐܝܐ ܐܘܪܚܐ ܦܠܚܝ. ܠܐ ܫܩܠܝ ܬܢܚ 10,000 ܕܘܠܪ̈ܐ ܘܠܐ ܝܕܥܬ ܐܝܟܐ ܚܫ ܠܗܘܢ. ܒܠܟܐ ܕܐܝܬ ܠܗ ܚܕ واجهة ܡܘܬܒܐ ܝܠܗ ܫܡܐ ܕمنظمة ܕܝܗ، ܐܝܢܐ ܠܐ ܝܘܬ ܒܝܕܥܝܐ ܡܘ ܥܒܕܐ ܝܠܗ. ܐܢܝ ܟܠܗ ܐܢܐ ܡܨܝ ܠܝ ܗܝ ܥܕܢܐ ܡܪܝܙܬ ܠܗܘܢ. ܡܪܝܙܢ ܠܗܘܢ. ܪܒܐ ܨܦܝܝ. ܝܗܘܐ ܪܒܐ ܨܦܝܝ، ܐܝܬ ܗܘܐ تنسيق ܒܝܢܝ ܘܒܝܢ وزارات ܐܚܪ̈ܢܐ، ܒܝܢ ܐܝܐ، ܐܝܢܐ ܐܝܬ ܗܘܐ ܠܝ علاقات، ܗܠ ܗܕܝܐ ܐܝܬ ܠܝ علاقات ܪܒܐ ܚܝܠܢ̈ܐ ܡܢ منظمات مجتمع مدني. ܣܒܒ ܐܢܐ ܬܢܝ ܗܘܐ ܠܐ ܐܚܬܘܟܘܢ معارضة ܝܬܘܢ، ܘܠܐ ܐܚܢܝ ܝܘܚ ܒܥܝܚ ܥܒܕܚ ܩܬܘܟܘܢ control. ܐܚܢܝ ܝܘܚ علاقة متكاملة بين حكومة وبين منظمات مجتمع مدني. ܐܚܢܝ ܣܢܝܩܐ ܝܘܚ ܐܠܘܟܘܢ ܘܐܚܬܘܟܘܢ ܣܢܝܩܐ ܝܬܘܢ ܐܠܢ. ܘܓܘ ܕܐܝܐ ܐܘܪܚܐ ܐܚܢܝ ܦܠܚ ܠܢ ܕܘܙܘܬܐ، ܝܗܒ ܠܢ ܪܒܐ، ܝܥܢܝ، ܫܘܠܐ ܩܐ، ܝܥܢܝ، منظمات ܕܒܟܬܬ̈ܐ، حقوق الإنسان، ܟܠܗ ܐܢܐ ܫܪܟܐ ܐܚܢܝ ܦܠܚ ܠܢ ܡܢܗ. ܝܥܢܝ ܐܘܦܢ ܒܓܕܕ ܒܓܢܗ، وزير ܕܒܓܕܕ ܐܬܝܐ ܝܗܘܐ ܕمنظمة مجتمع مدني، ܐܡܪܐ ܝܗܘܐ ܐܢܐ ܐܬܝܢ ܝܠܦܢ ܐܚܬܘܟܘܢ ܕܐܟܝ ܐܘܐ ܫܘܠܐ ܥܒܕܐ ܝܬܘܢ ܠܐܟܐ. ܪܒܐ ܨܦܝܝ. ܡܒܝܘܢܐ ܝܠܗ ܡܢ ܡܢܗܪܬܐ ܕܡܝܩܪܘܬܘܟ ܪܒܝ ܓܘܪܓ، ܐܗܐ وزارة ܕܨܒܘܬܐ ܕܟܢܘܫܝܐ ܡܕܝܢܝܐ ܡܨܝ ܠܗ ܥܒܕܐ ܚܕܟܡܐ ܦܣܘܥܝܬ̈ܐ ܛܒ̈ܐ ܟܕ ܡܝܩܪܘܬܘܟ ܐܝܬ ܗܘܐ وزيرة ܓܘ ܕܗܘ ܡܬܚܐ ܕܡܘܕܟܪܐ ܡܢ 2006 ܠ2010. ܐܝܟ ܕܝܕܥܢ ܒܬܪ ܗܕܟ، ܝܥܢܝ ܓܘ كابينة ܒܐܬܝܐ ܝܢܐ ܕܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܠܐ ܦܝܫ ܠܗ ܐܝܐ وزارة، ܝܥܢܝ ܦܝܫ ܠܗ ܐܡܪܚ ألغيت. ܐܝܬ ܗܘܐ ܚܕܟܡܐ ܣܒܒ̈ܐ، ܝܥܢܝ ܐܣܝ̈ܐ ܝܢ ܚܕ ܡܢܕܝ ܟܝܢܝܐ ܝܗܘܐ؟ ܕܘܙܘܬܐ، ܝܥܢܝ إلغاء ܗܘܐ ܠܗ ܠܐܟܐ، ܗܘܐ ܠܗ ܓܘ ܒܓܕܕ إلغاء في نفس الوقت. ܐܚܪܢܐ ܐܝܓܗ ܕܥܒܕܐ ܝܢܐ ܚܕ ܡܢܕܝ ܐܝܟ تنسيق ܗܘܝܐ ܝܠܗ ܓܘ مسائل ܩܕ ܕܐܟܝ ܥܒܕܝ ܠܗ، ܕܐܟܝ ܫܚܠܦܝ ܠܗ. وضع ܓܘ عراق ܠܐ ܝܠܗ مستقر ܡܢ 2003 ܗܠ ܗܕܝܐ. ܝܥܢܝ ܫܘܚܠܦ̈ܐ ܗܘܝܐ ܝܢܐ، ܫܘܚܠܦ̈ܐ ܠܐ ܝܢܐ ܗܡܫܐ ܒܪܫܐ ܩܕܡܝܐ، ܘܠܐ ܝܢܐ ܗܡܫܐ ܕܘܙ ܐܢ ܫܘܚܠܦ̈ܐ ܕܩܕ ܗܘܝܐ ܝܢܐ. ܝܥܢܝ ܠܐ ܝܢܐ ܗܡܫܐ فايدة ܐܝܬ ܠܗܘܢ ܩܐ ܐܢܫ̈ܐ ܝܢ ܩܐ ܐܝܢܐ ܡܓܪܒܝܬܐ ܐܡܪܚ محاولات، ܐܝܢܐ محاولات ܒܪܝܢܬܐ ܝܠܗ ܕܗܘܝ ܛܒ̈ܐ ܘܚܕ ܚܕ ܓܗܐ ܒܪܝܢܬܐ ܝܠܗ ܕܠܐ ܗܘܝ ܕܐܟܝ ܕܒܥܝܚ ܗܘܐ. ܐܝܢܐ ܠܐ ܝܠܗ، ܐܢܐ ܒܚܫܒܐ ܝܘܢ، ܐܢܐ ܓܘ ܚܫܒܐ ܕܝܝ، ܠܐ ܝܠܗ ܕܘܙ ܐܢܬ ܒܢܬ ܚܕ ܡܢܕܝ، ܚܪܬܐ ܐܬ ܬܠܚܬ ܠܗ ܝܥܢܝ. ܣܒܒ ܐܢܬ ܥܒܕ ܒܢܝܐ ܚܕ أساس، ܝܥܢܝ ܐܚܢܝ ܥܒܕ ܠܢ database، ܗܝܟ ܥܕܢܐ ܠܝܬ ܗܘܐ database، ܝܥܢܝ ܐܢܬ ܝܕܥܬ منظمات ܡܢܝ ܝܢܐ، ܟܡܐ ܕحقوق إنسان ܝܢܐ، ܟܡܐ منظمات ܕܒܟܬܬ̈ܐ ܝܢܐ، ܟܡܐ منظمات ܦܠܚܝ ܓܘ ܕܐܘܐ ܚܩܠܐ، ܟܡܐ ܓܘ ܕܐܘܐ ܚܩܠܐ. ܗܘ ܡܢܕܝ ܕܐܚܢܝ ܥܒܕ ܠܢ ܚܝܠܢܐ ܝܗܘܐ ܐܘܐ ܕܐ. ܘܫܒܘܩ ܡܢ ܕܐܝܐ ܐܚܢܝ ܦܘܠܛ ܠܢ ܡܓܠܬܐ ܓܘ توعية ܘܫܘܠܐ ܪܒܐ ܦܠܝܚܐ ܝܘܚ ܐܠܗ. دورات ܪܒܐ ܥܒܝܕܐ ܝܘܚ ܡܢ سليمانية ܫܩܘܠ ܠحلبجة ܘܠدهوك ܘܠܐܪܒܝܠ ܘܐܝܐ ܟܠܗ ܓܘ IT، ܓܘ ܟܠ ܡܢܕܝ ܐܚܢܝ ܗܘܝܪܐ ܝܘܚ ܝܥܢܝ ܕܘܙܘܬܐ ܝܥܢܝ. ܪܒܐ ܨܦܝܝ. ܘܒܚܝܠܐ ܕܐܠܗܐ ܡܢܬܝܬܐ ܐܘܦ ܡܢ ܗܕܝܐ ܘܕܥܬܝܕ ܩܐ ܟܠ ܚܕ ܥܒܕܐ ܝܢ ܦܘܠܚܢܐ ܕܫܩܠܬ ܠܗ ܡܝܩܪܘܬܘܟ، ܡܩܪܘܒܐ ܚܕܟܡܐ ܦܐܪ̈ܐ ܛܒ̈ܐ ܓܘܗ. ܪܒܝ ܓܘܪܓ، ܐܢܐ ܓܘ ܒܠܝ ܝܗܘܐ ܐܦ ܩܡ ܕܚܬܡܚ ܐܗܐ ܣܘܕܐ، ܝܥܢܝ ܒܗܘܐ ܗܘܐ ܠܝ ܒܘܩܪܐ ܒܘܬ ܐܝܟܢܝܘܬܐ ܕܥܡܐ، أوضاع ܕشعب ܕܝܕܢ. ܐܝ ܩܕܡܝܬܐ ܐܡܪܚ ܐܝܟ ܥܡܐ ܥܝܪܩܝܐ ܓܘܢܐܝܬ، ܐܝܢܐ ܚܫܒܢ ܐܘܐ ܡܢܕܝ ܝܗܒܠܘܟ ܒܘܬ ܕܝܗ ܚܕ ܡܢܗܪܬܐ ܩܕܡ ܚܕܟܡܐ ܕܝܘܚ ܗܡܙܘܡܐ ܒܘܬ ܥܡܠܝܬܐ ܣܝܣܝܬܐ ܒܘܬ ܓܘܒܝ̈ܐ ܘܓܘܢܐܝܬ ܗܠܐ ܦܝܫܐ ܐܝܬܢ ܩܛܪܐ ܘܪܒܐ ܣܢܝܩܬܐ ܝܠܗ ܫܘܠܐ. ܡܕܢ ܐܝܕܢ ܬܚܒܢ ܚܕܕܢ ܫܘܐܠܐ ܕܝܝ، ܒܐܝܟܢܝܘܬܐ أوضاع أحوال ܕܥܡܢ ܐܚܢܢ ܟܠܕܝܐ، ܣܘܪܝܝܐ، ܐܬܘܪܝܐ، ܐܡܪܚ ܡܫܝܚܝܐ، ܣܘܪܝܝܐ، ܕܐܢܝ ܫܢ̈ܐ ܐܚܪܝܐ ܒܬܪ ܫܘܚܠܦܐ ܕܗܘܐ ܠܗ، ܐܢ ܥܠ ܫܘܝܐ ܕܐܬܪܐ، على مستوى ܕܐܬܪܐ ܓܘܢܐܝܬ ܕܒܝܬ ܢܗܪܝܢ ܕعراق، ܘܗܪ ܗܕܟ ܐܦ ܓܘ ܐܩܠܝܡܐ ܕܟܘܪܕܣܬܢ، ܐܝܟ ܚܕ ܫܘܦܐ ܕܐܝܬ ܓܘܗ ܚܕ ܒܘܫܝܘܬܐ، ܚܕ ܡܢܝܢܐ ܪܒܐ ܡܢ ܒܢܝ̈ ܥܡܢ. ܝܥܢܝ، ܐܚܢܝ ܡܠܬ ܕܝܢ، ܩܕ ܐܡܪܚ ܫܡܐ ܕܟܠܕܢܝ، ܣܘܪܝܢܝ، ܐܫܘܪܝ. ܐܝܢܐ ܐܚܢܝ ܚܕ ܡܠܬ، ܚܕ ܐܘܡܬܐ. ܚܕ ܝܘܚ، ܐܢܐ ܝܢܐ ܫܡܢ̈ܐ ܬܫܥܝܬܢܝ̈ܐ ܚܩܝܪ̈ܐ ܬܚܪܚ ܠܗܘܢ، ܐܝܢܐ ܐܚܢܢ ܝܘܚ ܚܕ ܥܡܐ، ܫܪܪܐ ܝܠܗ ܪܒܝ ܐܝܐ. ܝܥܢܝ ܐܚܢܝ ܐܣܝܪ̈ܐ ܓܘ ܡܘ ܗܘܝܐ ܝܠܗ ܓܘ ܐܬܪܐ. ܠܐ ܝܘܚ ܦܪܝܫܐ ܡܢ ܐܬܪܐ ܕܝܢ. ܚܕ ܣܗܡܐ ܡܢ ܐܬܪܐ ܝܘܚ ܘܣܗܡܐ ܫܪܫܝܐ. ܐܚܢܝ ܬܟܪܚ ܩܕ ܐܝܬܢ غبن ܐܠܢ. ܘܕܘܙܘܬܐ ܐܝܬܢ غبن ܐܚܢܝ ܐܠܢ ܐܝܟ ܣܘܪ̈ܝܐ ܬܢܚ، ܫܡܐ ܣܘܪ̈ܝܐ. ܐܝܬܢ، ܣܒܒ ܗܠ ܗܕܝܐ ܠܐ ܝܠܗ ܗܘܝܬܐ ܗܝ ܦܪܡܝܬܐ ܩܕ ܐܚܢܝ ܝܘܚ أصل ܕܐܘܐ ܐܬܪܐ، ܘܝܘܚ ܐܢܫ̈ܐ مخلصين ܩܐ ܕܐܘܐ ܐܬܪܐ. ܐܢ ܝܗܒܝ ܠܢ ܐܚܢܝ ܦܣܣܐ، ܝܗܒܝ ܠܢ ܫܘܠܐ، ܐܚܢܝ ܦܠܚܚ ܚܕ ܡܢܕܝ ܪܒܐ ܛܒܐ. ܒܘܫ ܪܒܐ ܒܠܟܐ ܡܢ ܪܒܐ ܐܚܪ̈ܢܐ، ܝܥܢܝ، ܕܘܙܘܬܐ، ܝܥܢܝ. ܐܚܢܝ، ܝܥܢܝ، حساب ܥܒܕܐ ܝܢܐ ܐܠܢ ܩܕ ܐܚܢܝ أقلية. ܐܝܢܐ ܐܚܢܝ ܕܘܙܘܬܐ ܡܨܝܬܐ ܕܝܢ ܘتاريخ عراق ܝܠܗ، ܬܫܥܝܬܐ ܕعراق ܡܚܙܘܝܐ ܝܠܗ ܩܕ ܟܡܐ ܐܢܫ̈ܐ ܣܘܪ̈ܝܐ ܕܝܢ ܦܠܝܚܐ ܝܢܐ ܘܕܐܟܝ ܦܠܝܚܐ ܝܢܐ ܓܘ إخلاص ܩܐ ܕܐܘܐ ܐܬܪܐ. ܐܝܢܐ عوامل ܩܕ ܗܕܝܐ ܝܢܐ ܐܢܫ̈ܐ ܦܠܛܐ ܝܢܐ، ܐܢܫ̈ܐ ܐܝܐ ܝܢܐ، ܫܘܚܠܦܐ ܝܢܐ ܡܢ ܐܝܓܗ ܕܝܗܘܐ صدام، اضطهاد ܘܡܐ اضطهاد. ܐܝܬ ܚܕܟܡܐ ܣܒܒ̈ܐ ܐܚܪ̈ܢܐ ܩܐ ܚܙܩܬܐ ܦܠܛܬܐ ܡܢ ܐܬܪܐ. ܣܒܒ̈ܐ ܐܚܪ̈ܢܐ ܝܢܐ، ܚܕ ܥܕܢܐ ܩܕ ܐܢܫܐ ܐܝܓܗ ܕܠܐ ܝܠܗ ܒܪܓܫܐ ܓܘ ܟܝܢܘܢܐ ܕܝܗ، ܐܝܓܗ ܕܐܢܫܐ ܠܐ ܝܠܗ ܒܪܓܫܐ ܩܕ ܐܝܬ ܠܗ أهمية ܓܘ ܕܐܘܐ ܐܬܪܐ. ܐܚܢܝ ܦܝܫܐ ܝܘܚ ܬܠܝܩܐ، ܒܘܪܒܙܐ. ܕܘܙܘܬܐ ܐܢܐ ܬܢܘ ܐܚܢܝ ܥܘܡܪ̈ܢܢ ܗܠܐ ܠܐ ܝܢܐ ܚܘܝܕܐ. ܐܘܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܕ ܓܪܓ ܡܓܠܕܐ ܦܠܚܝ ܐܠܗ ܐܚܢܝ. ܣܒܒ ܐܚܢܝ ܥܘܡܪ̈ܢܐ ܕܝܢ ܗܝܟ ܓܒܐ ܠܐ ܡܨ ܡܝܬܐ ܐܢ ܐܢܫ̈ܐ ܩܕ ܥܘܡܪ̈ܢܐ ܡܝܬܝܐ ܝܢܐ ܐܢܫ̈ܐ ܡܗܘܡܢ̈ܐ، ܒܐܬܝܐ ܝܢܐ ܒܐܬܝܐ ܝܢܐ ܓܘ ܪܙܐ ܓܘ ܐܝܐ ܩܐ ܐܝܟ ܥܕܬܐ. ܐܝܟ ܥܕܬܐ. ܚܪܬܐ ܫܒܘܩ ܡܢ ܕܐܝܐ ܐܚܢܝ ܓܒܐ ܕܐܝܬܠܢ. ܕܘܙܘܬܐ ܝܥܢܝ ܕܘܟܬܐ ܕܦܫܡܬܐ ܝܠܗ ܩܕ ܗܘܝ ܓܢܝܐ ܠܓܒ̈ܐ ܐܚܪ̈ܢܐ، ܩܕ ܠܐ ܝܢܐ ܡܠܬ ܕܝܢ ܝܥܢܝ، ܐܢܫ̈ܐ ܕܝܢ. ܣܒܒ ܗܡܫܐ ܐܢܝ ܦܠܚܝ ܬܚܘܬ تأثير ܕܐܢܝ، ܠܐ ܡܨܝ ܦܠܛܝ ܡܢ ܕܗܘ ܡܪܙܐ ܝܥܢܝ. ܐܝܐ ܕܠܐ ܝܠܗ ܨܦܝܝ ܩܬܢ ܐܚܢܝ ܝܥܢܝ ܐܝܟ ܡܠܬ. ܝܥܢܝ ܐܝܬܢ ܚܕܟܡܐ ܓܒ̈ܐ ܒܐܡܪܐ ܗܕܟ ܒܚܙܝܐ ܝܬܘܢ ܪܒܝ. ܓܢܝܐ ܝܢܐ ܚܕܟܡܐ ܓܒ̈ܐ، ܚܕܟܡܐ ܓܒ̈ܐ ܠܐ ܡܨܚ ܟܠ ܡܢܕܝ ܝܥܢܝ ܐܡܪܚ ܠܐ، ܕܘܙ ܝܠܗ. بالمطلق، ܠܐ، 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 ܠܐ ܝܠܗ مطلق. ܠܐ، ܗܠܒܬ ܠܐ ܝܠܗ مطلق ܝܥܢܝ. ܗܕܟ ܒܚܙܝܐ ܕܗܕܝܐ ܐܘ ܦܘܪܫܢܝ ܕܗܕܝܐ ܐܝܬܢ، ܝܥܢܝ ܐܗܘܠܬܐ ܕܝܢ ܗܕܝܐ ܝܢܐ ܒܘܫ ܚܪܒܐ ܡܢ ܪܒܐ ܥܕܢܬ̈ܐ ܐܚܪ̈ܢܐ. ܝܥܢܝ، متابع ܥܒܕܐ ܝܢ ܐܢܐ وضع ܕܝܢ ܐܚܢܝ. ܝܥܢܝ ܓܒ̈ܐ ܕܝܢ ܗܕܝܐ ܠܐ ܝܢܐ ܒܬܝܒܐ ܡܘܕܠ ܠܐ ܐܝܐ. ܐܚܢܝ انتخابات ܐܚܪܝܐ ܡܘܩܪܡ ܠܢ ܝܥܢܝ. ܝܥܢܝ ܩܒܠܚ ܠܗ. ܐܬܐ ܠܗܘܢ ܐܢܫ̈ܐ ܡܢ ܚܕ مكون ܐܚܪܢܐ، ܡܢ ܚܕ ܝܥܢܝ ܐܝܬ ܗܘܐ ܚܕܟܡܐ ܢܘܩܙ̈ܐ ܓܘ ܡܠܘܐܐ ܕܟܘܬܐ. ܠܐ ܝܗܘܐ ܒܕܗܘ ܢܝܫܐ ܕܦܝܫ ܠܗ ܐܗܐ ܩܢܘܢܐ ܫܘܪܪܐ ܕܟܘܬܐ ܩܐ ܥܡܐ ܕܝܢ. ܪܒܐ ܫܪܪܐ، ܪܒܐ ܕܘܙ ܝܬ ܪܒܝ. ܐܝܓܗ ܐܚܢܝ ܕܘܙܘܬܐ، ܝܥܢܝ ܐܝܬܢ، ܐܗܘܠܬܐ ܕܝܢ ܝܢܐ عوامل ذاتية وموضوعية. ܐܚܢܝ ܗܡܫܐ ܗܡܙܡܚ ܒܘܫ ܪܒܐ العوامل موضوعية ܩܕ ܐܬܪܐ ܕܚܝܪ، ܐܝܢܐ عوامل ذاتية ܕܝܢ ܐܚܢܝ ܠܕܐܘܐ ܓܪܓ ܦܠܚܚ. ܣܒܒ ܐܚܢܝ ܐܢ ܒܝܬܢ ܠܐ ܩܪܩܙܚ ܠܗ، ܠܐ ܚܕ ܐܚܪܢܐ ܐܬܐ ܩܪܩܙ ܠܗ ܩܬܢ ܒܝܬܢ. ܗܕܟ ܝܠܗ. ܩܐ ܗܕܟ ܐܢܐ ܒܚܫܒܢ ܩܕ ܐܚܢܝ، ܝܥܢܝ ܥܘܡܪ̈ܢܐ ܓܪܓ ܒܘܫ ܚܝܕܝ ܡܘܕܠܐ. ܠܐ ܗܘܐ ܐܘ ܦܘܪܫܢܐ ܥܕܬܬܐ، ܚܪܬܐ ܓܒ̈ܐ ܗܪ ܗܕܟܐ، ܓܒ̈ܐ ܥܒܕܝ ܫܘܚܠܦܐ ܓܘ ܓܢܝܗܝ، ܗܘܐ ديمقراطية ܓܘ تحويل ܕܐܝܐ ܕܝܗ، قيادات ܕܝܗ، ܠܐ ܝܢܐ ܐܢ مدى العمر ܐܢ قيادات ܦܝܫܝ ܝܥܢܝ. ܓܪܓ ܗܘܐ ܫܘܚܠܦܐ. ܐܝܬܠܢ ܐܢܫ̈ܐ ܡܨܝ̈ܐ، ܐܝܬܠܢ ܐܝܐ، ܐܬܝ ܦܠܚܝ ܥܒܕܝ ܚܕ ܡܢܕܝ. ܐܢ ܠܐ ܐܘܐ نزيف الهجرة ܗܪ مستمر ܒܗܘܐ، ܗܪ ܒܐܙܠܝ الخارج ܐܙܠܝ. ܐܚܢܝ ܩܕ ܦܠܝܛܐ ܝܘܚ، مجبور ܝܘܚ ܦܠܛܚ، ܠܐ ܝܠܗ ܩܕ ܐܚܢܝ ܦܠܝܛܐ ܝܘܚ، ܥܕܢܐ ܕصدام ܝܗܘܐ ܐܚܢܝ ܚܝܫܐ ܝܘܚ، ܦܝܫܐ ܝܘܚ ܬܡܐ ܫܘܠܐ، ܐܝܢܐ ܐܝܓܗ ܕܣܢܝܩܐ ܝܠܗ ܐܬܪܐ ܠܢ ܐܬܝܚ ܦܠܝܚܐ ܝܘܚ ܠܐܟܐ. ܘܗܡܫܐ ܕܒܐܬܚ. ܪܒܐ ܕܘܙ ܪܒܝ. ܐܘܦ ܓܘ ܕܐܗܐ ܡܠܘܐܐ ܒܐܡܪܢ إنه ܣܒܪܢ، رجاء ܒܗܘܐ ܛܒܐ، ܘܗܠܒܬ، ܝܥܢܝ ܡܠܘܐܐ ܠܐ ܝܠܗ ܐܚܟܝ ܣܒܪܐ، ܩܕ ܠܐ ܐܡܪܝ ܚܕܟܡܐ ܚܙܝܢ̈ܐ ܚܒܝܒ̈ܐ ܡܠܘܐܐ ܠܐ ܝܠܗ ܟܠܝܐ ܐܚܟܝ ܥܠ تمني. ܣܒܪܢ ܝܠܗ ܛܒܐ، ܘܓܘܗ ܓܘܗ ܩܕ ܦܠܚܝ ܐܢܐ ܡܢܕܝ ܩܕܡܝܐ ܫܘܬܐܣ̈ܐ ܕܝܢܐ ܓܘ ܥܡܢ، ܐܢ ܥܕܬܐ ܝܠܗ، ܐܢ، ܝܥܢܝ مؤسسة الكنسية، ܝܢ ܓܒ̈ܐ ܣܝܣܝ̈ܐ ܘܐܘܡܬܢܝ̈ܐ، ܝܢ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ، ܦܠܚܝ ܟܠ ܚܕ ܥܒܕ ܘܠܝܬܐ ܕܝܗ، ܟܠ ܚܕ ܡܚܦܛ ܩܐ ܒܘܬ ܙܕܩ̈ܐ ܕܥܡܢ، ܘܗܪ ܗܕܟ ܐܦ، ܐܡܪܚ، الفرقاء الآخرين ܓܘ ܐܬܪܐ، ܓܒ̈ܐ ܓܘܪ̈ܐ، ܚܘܟܡܐ، ܩܕ ܡܬܝ ܐܢ ܩܢܘܢ̈ܐ، ܡܓܪܒܝ ܡܥܒܕܝ ܐܢ ܚܝ̈ܐ، ܩܕ ܡܡܛܝ ܠܕܐܘܐ ܥܡܐ ܥܝܪܩܝܐ ܓܘܢܐܝܬ ܘܥܡܢ ܕܝܠܗ ܓܘ ܥܝܪܩ ܠܚܕ، ܐܡܪܚ، ܡܫܩܠܐ ܛܒܐ ܘܒܣܝܡܐ. ܣܒܪܐ ܥܡ ܦܘܠܚܢܐ. ܪܒܐ ܨܦܝܝ ܪܒܝ. ܣܘܕܐ ܒܣܝܡܐ ܝܗܘܐ ܘܩܕܡ ܕܚܬܡܚ ܠܗ ܐܢ ܡܚܘܒܐ ܕܐܡܪܬ ܚܕ ܡܡܠܠܐ ܐܚܪܝܐ ܘܦܪܝܫܐܝܬ ܕܐܗܐ ܚܘܪܙܐ ܝܠܗ ܓܘ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ، ܕܝܠܗ ܚܕ ܡܢ ܫܘܬܐܣ̈ܐ ܕܫܒܟܐ ܕܝܘܕܥܐ ܥܝܪܩܝܐ ܕܡܝܩܪܘܬܘܟ ܐܝܟ ܕܡܘܢܗܪܢ ܒܫܘܪܝܐ ܐܝܬ ܗܘܐ ܠܘܟ ܚܕ ܕܘܪܐ ܒܫܬܐܣܬܐ. ܒܣܝܡܐ ܪܒܐ، ܕܘܙܘܬܐ ܐܢܐ ܪܒܐ ܚܕܝ ܠܝ ܩܕ ܥܒܕ ܠܗܘܢ، ܝܥܢܝ، قسم السرياني ܕܐܟܝ ܬܢܝ. ܝܠܗ ضمن الإعلام الوطني، ܗܐ، ܝܥܢܝ ܐܝܐ ܩܬܝ ܪܒܐ ܨܦܝܝ ܗܘܐ، ܝܥܢܝ ܩܕ، ܝܥܢܝ ܚܕܝܢ ܩܕ ܗܕܟܐ ܡܢܕܝ ܐܝܬܠܢ، ܣܒܒ ܐܚܢܝ ܐܝܬܠܢ ܗܩܘܬܐ ܩܕ ܗܘܝ ܠܢ ܐܘܐ ܡܢܕܝ، ܝܥܢܝ ܕܐܟܝ ܕܐܚܪܢܐ ܕܐ ܓܪܓ ܗܘܝ ܠܗܘܢ ܐܘܐ ܡܢܕܝ، ܝܥܢܝ ܣܒܒ ܐܝܐ ܝܠܗ، ܬܢܚ قناة عراقية وطنية ܝܠܗ، ܝܥܢܝ ܓܪܓ ܗܘܝ ܠܗ ܩܐ ܐܢܫ̈ܐ ܕܝܢ، ܘܒܚܕܝܐ ܝܘܢ ܪܒܐ ܐܢܐ، ܒܚܕܝܐ ܝܘܢ ܬܦܩܢ ܡܢܘܟܘܢ، ܝܥܢܝ ܕܘܙܘܬܐ. ܒܣܝܡܐ ܪܒܝ. ܗܘܝܬܘܢ ܒܣܝܡܐ. ܗܘܝܬ ܒܣܝܡܐ ܪܒܐ ܪܒܝ ܓܘܪܓ ܡܢܨܘܪ، ܐܝܩܪܢ ܓܘܪܐ ܝܠܗ ܒܡܝܩܪܘܬܘܟ، ܟܬܘܒܐ ܘܝܘܕܥܝܐ ܝܕܝܥܐ، ܡܚܦܛܢܐ ܡܕܝܢܝܐ، ناشط مدني، ܓܘ ܚܩܠܐ ܕܙܕܩܐ ܕܒܪܢܫܐ، ܘܟܕ ܐܝܬ ܗܘܐ ܐܦ ܘܙܝܪܐ ܓܘ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ. ܗܘܝܬ ܒܣܝܡܐ ܪܒܝ. ܗܘܝܬܘܢ ܒܣܝܡܐ ܪܒܐ. ܗܘܝܬܘܢ ܒܣܝܡܐ ܐܦ ܐܚܬܘܢ ܚܙܝܢ̈ܐ ܚܒܝܒ̈ܐ، ܦܘܫܘܢ ܒܫܠܡܐ.